နာဂုံအင်းခြေစုရှင်များဖြစ်ကြသောဘာယယရဏတရားယရဏတံဃာယရဏဤယရဏတော်မြတ်၃ပါးတို့နှင့်တကားမိဘဆရာသမားတို့အားယူသိမျက်နှာလက်ဆောင်မိုး၍ရှစ်ခိုးပူဇော်ဖူးမြော်မန်လေးရော့ကရော့ကြံ့ရသောပူဇဝန္တပဏာမကုသိုလ်ကံစေတနာ တရာပညာဝရိယတို့ကြောင့်မိမိတို့ بواмян အထုဆဲဖြစ်သောဝိပဿနာဉာဏ်သည်လင်းမြန်စွာမြင့်ညာတို့ကျေစုပြည့်သောအဖြစ်မောဟုံမတိအမြင်နေသောနိဗ္ဗာန်သို့လကောက်ဒုက္ခခတ်သိကင်းခြင်းရာဖြစ်သောနိဗ္ဗာန်သို့လကောက်1500ကိလေသာတို့၏ကင်းရာ၊ကုန်ရာ၊ချုပ်ရာ၊ငင်းရာ၊သိင်းရာဖြစ်သောနိဗ္ဗာန်သို့လကောက်လင်းမြန်စွာမျက်မှောက်ပြု

မဟာဝတ္ထာမိတံဝတိထာမာမတေနမောတန်တဘဂဝတော် ဒုတိယံဘိဓမ္မံတရဏံဂစ္ဆာမိဒုတိယံဘိသံဃံကရဏံဂစ္ဆာမိဒုတိယံဘိသံဃံဂစ္ဆာမိဒုတိယံဘိသံဃံဂစ္ဆာမိတတိယံဘိဘုဒ္ဓံတရဏံဂစ္ဆာမိ တတိယံဤဓမ္မံကရဏံဃိသမိတတိယံဤသံဃံတရဏံဃိသမိတတိယံဤသံဃံဃိသမိတတိယံဤသံဃံဃိသမိတိတရဏဂမနံ ಪರಿ ဗုံဏံ ပါဏာတိပါဒဝိရမတိသိက္ခာပဒံသမာတိယာမိပါဏာတိပါဒဝိရမတိသိက္ခာပဒံသမာတိယာမိအဒိနာဒါနဝိရမတိသိက္ခာပဒံသမာတိယာမိအဒိနာသမာတိယာမိအဗျမစရိယာဝိရမတိသိက္ခာပဒံသမာတိယာမိ ဘုသာဝါဒဝေရမနိသိက္ခာပဒံသမအာတိယာမိဘုသာဝါဒဝေရမနိသိက္ခာပဒံမာတိယာမိဒုရမေရယမေဇဗမဒဋ္ဌနာဝေရမနိသိက္ခာပဒံသမအာတိယာမိဒုရမေ ဝိကาลဘောဇနာဝေရမတိသိက္ခာပတံသမာဓိယာမိဝိကาลဘောဇနာဝေရမတိသိက္ခာပတံသမာဓိယာမိနိစ္စနိစ္စကိတနိစ္စဝါဒိတနိစ္စဝိတုကနိတုကဓတနာဓတနာမလာကန္တမလာကန္တဝိလေပနာဝိလေတနာဓရဏ မန္တနဝိပုဒနာဌာနာဝိရမဏိသိက္ခာပတံသမာဓိယာမိဝိပုဒနာဌာနာဝိရမဏိသိက္ခာပတံသမာဓိယာမိဩဇာတယနာမဟာတယနာဝိရမဏိသိက္ခာပတံသမာဓိယာမိဩဇာတယနာမဟာတယနာဝိရမဏိသိက္ခာပတံသမာဓိယာမိဈေဝိတံဈေဝိတံစဇ္ဇမနောပိစဇ္ဇ တိခာပတံအဟံနာစာဇာမိနာစာဇာမိဣဒ္ဓမေပုန်ညံဣဒ္ဓမေပုန်ညံအာသဝကယံအာသဝကယံဝဟံဟောတုဝဟံဟောတုဣမံပုန်ညဘာကံဣမံပုန်ညဘာကံသဗ္ဗသတ္တာနံသဗ္ဗသတ္တာနံေဒီမာတိတရဏီနသဟအဋ္ဌင်္ဂသမ္မာနာကတံ ဥပ္ပ <c oughs> ောတထဗရမတ္ထသီလံသာဓုကံကတ္တဝါဓမ္မံအပမအဒီနသံပါတိဌာ။လိုက်ဆိုအလုံးအရှင်ဖေယျအရှင်ဖေယျပြည့်တော်ပြည့်တော်မာရတို့သည်ပြည့်တော်မာရတို့သည်ယခုအခါ၌ပြည့်တော်မာရဇာရဏဂုံဇာရဏဂုံ၃ပါးနှင့်တကွ၃ပါးနှင့်တကွ၈ပါးသော သီလတော်မြတ်တို့ကိုသီလတော်မြတ်တို့ကိုကောင်းစွာခံယူသောတ္တိပီဖြစ်ကြပါကုန်၏သီကြပါကုန်၏ဣမံသောဣမံသောသစ္စာစကားကိုသစ္စာစကားကိုဆိုခြင်းကြောင့်သောဒီနာဂနုတို့နှင့်တကွမြမနိုင်ငံသူမြမနိုင်ငံနိုင်ငံသားအပေါင်းတို့သည် ကြရအောင်စေကြရအောင်စေကြရအောင်လက်တန်းဖြစ်တော့ကြရအောင်ဗျာဗိဒံအန္တရယ်ဗိဒံအန္တရယ်ကပ်သုံးပါအပေါင်းမှကပ်သုံးပါအပေါင်းမှဘိင်းချာဘက်တွင်ဘိင်းချာဘက်တွင်ရေမတင်တဲ့ကဲ့သို့ရေမတင်တဲ့ကဲ့သို့ျှော်ကြျှော်ကြခြေပြက်ပါစေသတည်းခြေပြက်ပါစေသတည်း သသနာတော်နှစ်2556ခုနှစ်ခောဇာတက္ကရ1394ခုကစုံလွယ်ွယ်နှစ်2012ခုနှစ်5လပိုင်း20ရက်နေ့၌ခြေသူတော်ရှင်အကမဟာပဏိတ္တမိုးကုတ်ဆရာတော်ဘုရားကြီးဤတရားဌာနရန်ကုန်တိုင်းမော်비မြို့နယ်မင်္ဂလာဓာတ် ဘုရားတရားရှင် ਨੇ လုပ်ငန်းစဉ်ပြန်ပွားရေးဌာနအတွင်းသို့တရားရုံနာကြွရောက်လာကြသောယောဂီသူတော်စင်များအားလုံးစိတ်ဤချမ်းသာခြင်းကိုယ်ဤချမ်းမာခြင်းပြည့်စုံစွာနှင့်ဦးစင်တို့ဟောပြောပြသမည်သစ္စာတရားများကိုနားလည်နိုင်ကြပါစေနားရတဲ့အတိုင်းလဲသိကြပါစေသိရတဲ့အတိုင်းလဲဒီဘဝဒီခန္ဓာမစွန့်ကြရခင်ကိုဒုက္ခကိုလက်စသိမ့်အောင် ခြင်းချံ诸国 بواмян အထောက်နိုင်ကြပါစီလို့သိဥစွာမေတ္တာဘုဒ္ဓပေးလိုက်ပါတယ်เนาะတစ္ဆာတရားတော်တို့ကိုဟောကြားရ၌အနန္တဂုံအင်ခြေစုရှင်မြတ်ဖြစ်ကြသောဘုရားယရဏတရားယရဏသံဃာယရဏယရဏတော်မြတ်သုံးပါးတို့နှင့်တကွာအမိဖဆရာသခင်ခြေစုရှင်ဘောင်းတို့အာ ဘုဇော်ကျိစုဆတ်သောအပြည့်၎င်းဘုဇင်းကြီးမျက်မှောက်သို့ယနေ့တရားနာကြွရောက်လာကြသောတန်တရာဤဆွေတော်မျိုးတော်အပေါင်းတို့အားကျိစုဆတ်သောအနေနဲ့ဟောကြားသွားမှာဖြစ်ပါသည် လို့ ਨੇ မိမိတို့ရဲ့မမိတ်မလေးရောမပေါက်ဆွာတော့တိမျှော့တော့ဇွဲလုံလာလက်ไကန်သာပြီးတော့ဒီဘုရားဒီခန္ဓာမဆွံ့ကြင်ကလေးမှာကိုဒုက္ခကိုလက်စသိတ်နိုင်အောင်စ조사ကြပါလူလေးစားစွာနဲ့တိုက်တွန်းပါเนาะသာသာဘုရားແກဥစဉ်ຫນໍຫໍໄລສັດປະໄຕສັດຕະຫມົກ္ກະ અ ຈົ เสร็จปี้တော့ขอจานนาจาระบ่เนาะมาครับบ่ครับไม่ติดดามาขอเลยบ่ครับก็ดีก็มาซ่ามาบ่อวัยสาปิเสยครับครับทิงคาระปิเสยครับครับวิญญาณปิเสยครับครับนามรูปาปิเสยครับครับธาลายนะปิเสยครับครับธาตุปิเสยครับครับเวทนาปิเสยครับครับโอเค မနေ့ကတော့ဦးဇင်းတို့ခေါ်ကြကြတာဝေဒနာအထိပျောနေကြတယ်နော်အဲ့တော့ဒီတရားတွေဟာဘာလို့တဏ္ဏမှာရှိတာတဏ္ဏမှာရှိတာပါဘုရားအဲ့တော့သူတော်ကောင်းတို့တဏ္ဏ၌ရှိသောတရားသည်။သည်။ဖြင့်သူတော်ကောင်းတို့ဤခန္ဓာဖြစ်စဉ်ဟုတ်လားပြည့်ရဲ့အမျိုးမျိုး ਨੇ သူတော်ကောင်းတို့ကိုတင် जा ပြေခဲ့ပြီးပြီသည်။သည်။ဖြင့်ပြောရင် ဒီတရားတွေကို바ခေါ်တည်းဆိုတ <c oughs> <c oughs> ော့ဝိဇာ바기ยะတရားတဲ့ตันยุบปาลีลงมาจ้ะอะหลุลาวိဇာ바기ยะทုတ်สู่ပ <laughs> <laughs> ြီးတော့ตีท่านลาแล้วถ้าบาลีหลูเกลอไล่ตาบ่นี่ตีละหลูเนี่ยไม่ตีละหลูไม่ตีละหลูอ่ะไม่ยาบานะครับแล้วမြန်မာหลูပြန်ပြောရင် อวัยสารบากิยะสอบาเลยสรญัญผิดจ้องเตยบาเด้ญัญผิดจ้องเตยอวัยสารโกอวัยสารมันติอองโจ้ซ่าดาหาแลญัญเมญัญผิดจ้องเมถ้าอย่างดิปริสะตมุบัตเตยริหามะติเด ดูติออมอามธุเตเตดูฤตด้วยตันเตยาเหลเจ้าซินเยเจ้าเตยาฤติဖြစ်နေ बि เมเตอะ തോ ชะระตูฤติด้วยจรอนิพันยောက်เจ้าเตยาฤติဖြစ်နေอဲตออุซนโตโตกองโนตะริชามากะดุขข์ยောက်เจ้าเตยาเยดุขข์มาลุญยောက်เจ้าเตยาหา ตะคู่ได้เว้ยลูกไม่อ่ะกูตระหนองุมาค้านาบรรณบาสิอ้าวไอ้ขันนา5บาจ้องชันตาดล่ะซินเยดซินเยดครับဟုတ်ပြီไอ้ขันนา5บาก็ขันนา5บามาติอองอ้าထုတ်ไล่တဲ့ခါじゃတော့ဒီခန္ဓာကိုဘယ်ညံနဲ့ပြန်အသုံးချလိုက်တဲ့အခါไอ้ခန္ဓာကဘယ်ရောက်ចောင်းဖြစ်သွားလ่ะဟော ဒါမို့အသုံးချဓမ္မအသုံးချအသုံးချဓမ္မအသုံးချပါဗျာအသုံးချမှအသုံးချပါဗျာအသုံးချတဲ့ပုံကြွေကြဒီခန္ဓာကိုယ်ကြီးခန္ဓာငါးပါးကြီးအတူတူတိရထထတို့ကြတော့ဂေါရမဗုဒ္ဓဖြစ်သွားဟမ်သူခန္ဓာကိုယ်ကြီးကဖယောင်းရှင်ရဲ့ခန္ဓာကိုယ်ကြီးဖြစ်သွားခန္ဓာပဲနပါပဲတို့နပါပဲ အရှင်သာရိပုတ္တရာအရှင်မောကလံကုရောမြတ်ကြီးတော်ပြန်ကြီးတော်လက်ဝဲတော်ယံလက်ရော်ယံပညာတော်အရာဣတရက်ယဟန္တာကြီးတွေတကူအရာဣတရက်ယဟန္တာကြီးတွေသူတို့လက်ခဏာဘယ်နှပါ့တို့ဒီခန္ဓာ၅ပါးအဆုံးခြသွားတာပဲကျင့်တတ်လားကျင့်ပါဘူးဗျာဒါကြောင့်ဦးဇင်းကဒါလေးသောဒေါကရကံဒီဝိဇာပါကိယသဘောလေးတွေတော့ထဲထဲပြောနေတာ ဒါမဲ့ဒီလိုတိတိကြကြမပြောသေးကြကတရားအเจ้าနေမရှင်းရသေးတော့ပြောထားအရာမရောက်มาซูอကုဝิญญေအเจ้าနှယုအเจ้าသဠာယနာအเจ้าဖတ်တာအเจ้าဝေဒနာအเจ้าအတိဒီဥစဉ်တို့သေတော့ကောင်းတော့တို့တွင်ဝေဖန်ကြပြီเนาะတိအောင်ဟောကြ나ကြပြီ나တော့ဗาลိသဘောထားမလဲဝေဒနာကိုဝေဒနာသဘောတိအောင်အားထုတ်လိုက်ခြင်းရှင် ตัวตรองของเราด้วยไวศาลญญญญอิอภโสเนาะญญผิดจ้องเตียาだจากญญผิดอ๋อบ่รู้หรือไม่เลยส่วนดีเตียานี่กูเตียามันตีอ๋ออ้าถုတ်ผู้ไปทุกเตียาเนี่ยตัวมันๆกันๆตีอ๋ออ้าถုတ်นี่จี้ฮะญญผิดจ้องมั้ยครับครับครับจินตล่ะจินตครับแกเวทนาสู่เราไปตะโบ ခန့်စားရတဲ့သဘောအဲ့ဒီမှာဒုက္ခဒုက္ခဥပေက္ခဆိုပြီးဝေဒနာ၃မျိုးရှိတယ်ဟုတ်ပြီနော်အဲ့တော့အဲ့ဒီဝေဒနာဘယ်သူကြောင့်ဖြစ်တယ်ဖတ်တာကြောင့်ဖြစ်တယ်ဖတ်တာဆိုတော့အာယုန်ဓာတ်ထိတွေ့မှုမရှိရင်ဝေဒနာဆိုတာရှိဘူးဒီသေးချာချာပိုင်းပိုင်းနိုင်နိုင် နာသာမှတ်ထားသိထားအမှတ်မအတိမအယုမအမှတ်မယင်အသိမအတိမယင်ဒါကြောင့်အမှတ်မှန်မှုလို့ဝေဒနာဘယ်သူကြောင့်ဖြစ်လဲဆိုတော့ဖတ်တာကြောင့်ဖြစ်တယ်အခုတို့ရောကောင်းတော့ တရာ Actually, whales, do, Now, so the nah းတော်နဲ့တွေ့တော့နာရတယ်။မှန်ပါပါဘုရား။အဲ့ဒါလေးမှတ်ထား။သေစေချာချာပိုင်းပိုင်းနိုင်နိုင်မှတ်ထားဖို့လိုတယ်။မှန်ပါပါဘုရား။ဘာလို့လဲ?သတ္တကောင်းတို့တဏ္ဍာန်မှာဝေဒနာဖြစ်ပေါ်လာခဲ့သည့်ရှိတော်။ဖတ်တာကြောင့်ဖြစ်တယ်ဆိုတဲ့အကြောင်းရင်းကိုမေ့သွားရင်ဒီဝေဒနာသူ့ကြောင့်ဖြစ်တာလို့ငါ့ကြောင့်ဖြစ်တာ

ใส่ซึ้งเยอะเลยสุดดโหมนัตตะเวทนาเวทนาสุดอโลโลผียุ่งทุ่งสั่นไม่ใช่ครับใช่นะเนาะใช่ครับแต่จังตุจ้องงาจ้องสุดะอายุม้าตัวเองตันตยาตะคืนลงมาดิอะม้าจ้องตันตยาเหลเกอ่ะครับเจ้าเสียกองซุงอ่ะอายุม้า เจ้าเสี่ยวก้องซัวอายุม้าครับครับเพราะฉะนั้นอายุม้าเบยก็ลาลงอติม้าอ่ําม้าก็ลาだจากเสียก้องชาเสียก้องชาลูกพระยาเกลอ45กว่าตัวมา1,992เจ่งลงมาเลยสรุปล้นกูอะเยี้จี้ล้นลูกหรอหืมมั่นกันซัว လန်းညွန်တတ်တဲ့သူကိုယ်တိုင်လည်းသိ၍အများကိုလန်းညွန်တတ်တဲ့ဆရာကောင်းတမားကောင်းရှာပါလို့ဘုရားကအကြိမ်ကြိမ်တတိပေးသွားဗဗေလို့ဆိုတော့တတော်ကောင်းလူဦးစဉ်တို့တန်တရာကထွဲ့မြောက်ကြောင်းနိဗ္ဗာန်ရောက်ကြောင်းအလုဟာအလုံးစုံဆရာပေါ်မှာမိနေဘယ်ပေါ်မှာမိတယ်ဆရာ သာတဝထဝလို့တယ်ဒါကြောင့်မိကောင်းဖခင်တန်သမီးဆရာကောင်းတပည့်လောကမှာလीဒါရိယအလုံးကိုအရေးကြီးလုံလို့မိကောင်းဖခင် မိခင်ဖခင်တွေဟာကိုသားသမီးတွေပေါ်မှာမှန်ကန်တဲ့လံ့ညွတ်မှုလမ်းပြမှုလုတ်ပြီးနိုင်မှမိကောင်းဖခင်ဖြစ်တယ်လက်ဦးဆရာมีไถสวนตาปุพพสริยะမိเนี่ยผา ဟုတ်လားဆက်ပါပါဘုရားဦးဇင်းတို့သေတော်ဘောင်းတို့ကလီဘဝကဲခဲ့ယင်းအမြဲထိတွေ့နေရတဲ့ဆရာဟာမိဘမိဘတို့ရဲ့အပြော့ဆိုမိဘတို့ရဲ့အနေအထိုင်မိဘတို့ရဲ့ဓလိစိတ်ရိုက်အာလုံးပေါ်မှာဒီကလီတွေပေါ်မှာသာသမိတွေပေါ်မှာအကုန်လွှမ်းမိုးသွား เจ้าเสียๆมาတွေကိုဦး زين ပြောမှုတယ်ဆရာလုံးဆရာမတို့သင်ပေးလိုက်တယ်ကာကြီးခခွေးတွေကတို့စီปาทอดาမဟုတ်ဘူးတကယ်တပည့်တွေမှာปาทอดาကငါတို့ဆေียာဟာဘယ်လိုစီကန့်កောင်းတယ်ဘယ်လိုစေဒနာកောင်းတယ်ဘယ်လိုមិត្ទាရှိတယ်ဘယ်လိုกรุณาရှိတယ်ငါတို့ဆေียာဟာဘယ်လိုติကြတယ်ဘယ်လိုမှန်កန့်တယ်ဘယ်လိုဖြောင့်มတ်တယ် အဲ့ဒီအကျင့်ဆရိုက်တွေဟာမတင်လိုက်ရဘဲပါသွားတာဆေရာဇိုးဆေရာယုတ်အကျင့်ယုတ်တဲ့ဆေရာတွေ ਨੇ သွားတွေးရင်တပည့်ယုတ်တွေဖြစ်နာဒီရင်ဘုရားဟောဓမ္မခန္ဓာတွေကိုတင်ကြားနေကြတာပဲဒါပေမဲ့အဲ့ဒီဓမ္မခန္ဓာတွေသင်တဲ့အရကပဲသင်တဲ့ပုဂ္ဂိုလ်တွေရဲ့ တင်ချောင်နီးစနစ်မှန်မှန် gain အဲ့ဒီចောင်းတိုက်ကထွက်လာတာ ਨੇ အဲ့ဒီပုံကူတွေဟာလောကကိုရံပြုတ်သူဟောလွှဲမတဲ့ဘက်ကယက်တီပြီးတော့ရိုင်းဆိုင်သူเนาะပညာမဲ့တို့ရဲ့လောက်ရတဲ့ကြီးလောက်လာကြတာစီလေဦးဇင်းတို့များဆိုတော့တွေ့ကြအဲ့ဒါမဖြစ်လို့ဆိုတင်ချားတဲ့ပုံကူရဲ့ เสียย้ายดิเดลีดิอกุ๊บมาล่ะไอ้เจ้านั่นก็ถွက်ลาได้ปู่กูสรไอ้นี่เสียย้าย shift มาครับอาจารย์ตื่นเนี่ยสาแท้ตื่นเนี่ยเสียห่าก็ปู่อี้จี้ครับครับหืมครับพยานโหธรรมขันธ์5นี่ตื่นแล้วยินเจีลามั้ยไม่เท็จเนี่ยธรรมขันธ์5ตื่นพี่มาย้ายฤาฤาดิตะบุงนี้ครับฮะสิทธิ์แอดออดตั้งจะฤาดิตะบุงนี้ အဲ့တော့ဘုရားရှင်ကိုရမတ်ကြီးရဲ့အဆုံးအမများသည်တတ္တဝါအပေါင်းတို့အားငုံငြိမ်စေသောတရားတွေလာမြင့်မြတ်စေသောတရားတွေလာဒါဥစဉ်တို့တရားဟောဤပျောဤကိုများစွာပြန်ပြီးတော့သုံးသတ်ရတယ်အဲကြောင့်လည်းဘုရားဥစဉ်ကိုဒီဇင်မာလာ วิเกรณ1017ดิเซมเบอร์6ရက်နေ့ကတရားပေါ်ရှင်နားဖို့အမိတ်ထိုးလိုက်တော့တတော်ကိုဦးဇင်းကခြေစူးတင်သွားတယ်အခုဒီခြေစူးရှင်ကြီးနေလိုက်မြတ်တာဘုပေဘာလို့လဲလို့ဆိုတော့ဦးဇင်းက16နှစ်တိုင်တိုင်မယမနာပြည်နေတယ် กูหลอกกูและเปลี่ยนแปลงสัจฉ์ฉิ่งเมียอ่ะกูอ้อပြောกูและหวยพันธุ์ฉิ่งเมียแล้วซงกูงเปรยกูศรีกะดะกะมะกูวุฒุตตดูบวางสีผู้เตียฮ้อเเละเนียตองกูยินเเละมากูผัดท้าแก่บิดาโหรุงกะผัดบิดาหมัดบิดาดีเเล้วเปียนอั่นท่องเนียะเดวานสาผิดฉิ่งเมียอะคุ အနာရတော့ဓာတိဝေပန်းခြင <laughs> ်းက <laughs> ောင်းကောင်းရပါတယ်။အဲ့တော့ဥစဉ် ECC ဝေပန်းနေခဲ့တာဒီတကြမ်းမအစပြီးတရားဟောပေးတာเนาะဧပြီကြာမှာဆိုတော့ဟောမှာ3လလောက်ပြန်3လနေတော့ဒီလိုပဲဒေသစာရီတွိုင်းရင်လာရင်ပြောကြရှောက်ကြတာနေတွေ့တော့အရှင်ဘုရားတပည့်တော်တို့ကဥဒ္ဓမင်္ဂလာတစ်ပည့်ဘုရား ချမှာပဲဆောမှာပဲဟာတီးမှာပဲပြောလာတော့ဟာငါအပြိုမှားနေ ಬಿ တယ်ဟမ်ငါပြရလမ်းမှားနေ ಬಿ တယ်တို့ကောက်ယူကိုမှားနေ ಬಿ တချို့ကလည်းဦးဇင်းကိုအចောင်းကိစ္စတွေနဲ့ပတ်သက်ပြီးတိုင်ပင်ညပြောကြဦးဇင်းကလမ်းကြောင်းလေးတွေချပြတယ်ဘာကြောင့်ဘာဖြစ်တယ်ဘာကြောင့်ဘာဖြစ်တယ်ဘယ်ဟာဖြစ်ရင်ဘာမလုပ်သင့်ဘူး อ่าเมี้ยชาวโรจีတွေကမင်းဟအပြင်းပါကြတမျိုးပါလားဘာဖြစ်လို့လို့ဘုရားငါတို့ကဒီလိုပြောလိုက်ရင်မင်းဟဒီလိုฉกว่าဆိုลาเลยมั้ยလို့ထင်တာအရှင်ဘုရားတပည့်တော်ကမိခေါင်းဖခင်တာတမိဘုရားတပည့်တော်မိခင်ဖခင်နေသိခါကြမယ်အလုံးမျိုးတပည့်တော်ဘယ်တော့အခါမှာမဟုတ်ဘူးလို့ လုပ်ဖို့မပြောနဲ့ကြံလဲမကြံဘူးပြောလဲမပြောဘူးအရှင်ဘုရားအရှင်ဘုရားတပည့်တော်ကိုဝေပန်တတ်အောင်ဆန်းစစ်တတ်အောင်မိခင်ဖခင်တွေကကောင်းစွာသင်လိုက်ပါတယ်ဘုရားတပည့်တော်လူရိုင်းမဟုတ်ပါဘူးတဘောပါလားဘုရားအဲ့တော့ ສຽງອ້າງຕົບີ້ຜູ້ເຊີນເລີຍດຣິທາມີແກ່ລະຈາບີ້ໂດຍທໍາມະຍາຕໍ່ອັນນີ້ສາບີປຣະຍະປະຣິຍະດິເຕັນຈາລະເນຍາດີມາໂລກີຈົ່ງມົນພິພິໂລກກຸດຕຣາຈົ່ງມົນພິພິຈົ່ງໄດ້ທາງຈົ່ງໄດ້ທາງມາຈົ່ງໄດ້ຈົ່ງໄດ້ມາດະລີຊີຍາຍກະລີດີຊີດີຕະຊູວ່າອັນນີ້ຈົ່ງກະຖ່ອຍລະແຮງມານະຕະຄວ້ດານະຖ່ອຍລະ nga bai chang dwoe kwa chang a ko ne mai du ah <Yeah, yeah. S 1> wa ro ba ma dap da bai ai chang kaung ne lu so lo khaya bun ya nga budu de kwa thong lwa ne khat chan da bai ai sia tor le lu pyo lo khaya ဒါကြောင့်ဥစဉ်ဟိုးနှုံးခဲ့တယ်မနာရခင်လုံးကဟောခဲ့တဲ့တရားတွေကြီးမှာတေချာပြန်သစ္စစ်ကြည့်ရာကြည့်ကြရင်တွေ့ပါလိမ့်မယ်။အီအီရက်ကိုသွားလို့ဆိုကြပါစို့ဒီเจ้าကိုတက်လို့မာနာကြည့် lambda ဆိုအဲ့ဒီเจ้าမျိုးငါတို့မတက်ဖို့မှာဒီပညာကိုသင်လို့ มานะฤจีลาเมဣဿเมสเซียฤญ์ยาลาเมอไบษာภยาบาฑะฤญ์ยาลาเมเอริปัญญาบ่ตินหมู่กว่าပြောเก๋อรู้ดิอุเร่ลืมมิได้ละหมัดมิได้หมู่กว่าตบอดบาดล่ะพอเปลียมิก้องพะเห็นตาตมีเสียก้องตะบี အဲ့တော့ဥစင်းနေနေရဆင်ဟလုတ်နေတဲ့ပုံပုဖြစ်တော့ဆင်ဟကောင်းဖြစ်အောင်ဥစင်းမှာတာဝန်ရှိနေပါဘုရားဥသူမေင်္ဂလာတပည့်လို့ပြောလိုက်ပြီးတော့မာဝင်ချွတ်ချော်နေတယ်ဆိုရင်ဥသူမေင်္ဂလာမှာလုံးလုံးတာဝန်ရှိသွားပြီပါဘုရားအဲ့တော့ဒါလေးတွေပြန်ဆန်းစစ်ချိန်ရတော့ဩော်သာဓုသာဓုကောင်းလိုက်တာ တကယ်လို့သူတို့သာငါ့ကိုအနာမပိခဲ့ဘူးဆိုရင်ငါဒါတွေသုံးသက်ချင်ရမှာမဟုတ်ဘူးရှိတာတွန်းလို့ ਨਹੀਂ ဟမ်အခုအလုံးကိုဦးဇင်းမေတ္တာရက်ခန့်နေတာဦးဇင်းပြောနေတာတွေဟာတရားတွေပါဒါပေမဲ့တရားကိုနာချပြီးသူတွေသည်စိတ်နှလုံးသားသည်ညံ့သိမ်ွေ့တွားရတွားဖို့လိုမှာ ဒါမြေဥစဉ်ပြောနေတဲ့အတန်လေးကမာတယ်မာတာကမောက်မာလို့မာတဲ့အမှန်မျိုးမဟုတ်ဘူးမှန်ပါဘုရားထောင်ွားလို့မာနေတာမျိုးမဟုတ်ပါဘူးမှန်ပါဘုရားဒါကြောင့်အရှင်ဘုရားနားထောင်ကြပါတတိတော်မောက်ပါသောအဖြင့်အတန်ကိုမာခက်ထန်သောအဖြင့်အတန်ကိုမာပြီးပြောခဲ့တာမျိုးမဟုတ်ပါဘူး มันกันเนี่ยเตยาอติကိုပြောပြတဲ့ဆရာသမားကမှာယုံကြည် Jet မခိုင်ပါရင်အောက်က나ယူမသန်းရမယ်တကားတကမာနေမှာဘယ်လို့မရင်ရင်ရင်လိုက်နာခြင်းသုံးနိုင်စရာအကြောင်းမရှိပါဘူးမရှိပါဘုရားဒါကြောင့်တရားကိုပြောတဲ့နေရာတော့ပိုင်းပိုင်းနိုင်နိုင်ပြပြပြင်ပြ เห็นเด่นชาๆဖြစ်အောင်တပည့်တော်လေတံကတော့มาတံ యా งပြတ်တံเนี่ยပြောရပါလေခင်ဗျာครับครับဒါတော့ショတ်လို့ไม่เอาครับครับだแม้กุ๊กกูก็ร่เข็ดถ่านซอทะบอนเนี่ยပြောดาไม่เข้ารู้ถองลว้าซอทะบอนเนี่ยပြောดาไม่เข้ารู้ลูกกุ๊กกูก็ทีละ3ตันมีเลยนี่ครับโตดอအကဲួយမြန် တို့တော်ကောင်းတို့ကသူစဉ်ဟောထားတဲ့ပြောထားတဲ့ထဲကမကြိုက်တဲ့လေတန်လေးများရှိရင်ဒေသန်တို့ဖြင့်ကိုရော့ဟာထောင်သွားလွန်းပါလေလို့ပြောเสียအများတွေ့လာခဲ့ရင်အချိန်မရွေးတိပေးပါနော်အလုံးအလုံးမြစ်တဲရက်ခဏအရောကိုဆရာနဲ့ကိုတပည့်ဆိုတော့တော့ဟုတ်နေတာပေါ့သို့တော့နော်တပည့်မဟုတ်သူများကဝေဖန်လာမယ်ဆိုရင်လည်းအချိန်မရွေး ဝိပန်ပြေးနိုင်ပါ रे ဆိုတာเนาะစဉ်ဒီတရားကိုပြန်မခေါ်ခင်နေ့တိုင်းပေါ်အပဆင်လို့လို့အခုတော့နည်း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 ဆိုတာရက်သွားပြန်มาပြီဘိုးတော်ကတဘတ်ကိုနှစ်ဆောင်သုံးဆောင်လင်ငါးဆောင်ပေါ့လေစာရီလားပိစ္ဆာလေပိစ္ဆာเนาะဥဒုမင်္ဂလာဆိုတာအလကားကိုရောကြီးအဲသူလုံနေတာနာမည်ကြီးအောင်လောက်တာတော့ပေါ့လေခေါ်တဲ့တရားကဘာမှနှစ်တာမရှိဘူးပေါ့တဏ္ဍာရီအတွက်မှာဘာဖြစ်တယ်ညာဖြစ်တယ်ပေါ့နေ့တိုင်းလာ ပြန်ပါတယ်ပတ်တိုင်းဝန်တာတို့ရောပဲသဘောနဲ့ရေးတယ်တို့မသိဘူးเนาะအကျိုးပြုခြင်းလို့ရေးသလားဖြည့်စည်ခြင်းလို့ရေးသလားဒါမသိဘူးဒါပေမဲ့အဲ့ဒီအပြစ်တွေကိုပြထားတဲ့ဇာတိဖတ်အောင်စိတ်ထဲမှာပျောတဲ့အော်ငှအုပ်ကိုဂယုစိုက်တဲ့လူရှိသေးတယ်ဟုတ်လားဒါငှအုပ်ကိုအကျိုးပြုနေတာပဲ นานาอเปตเยอะมาไอ้อเปตမျိုးကိုယ်စီမရှိအောင် तू ပြောသလိုကိုမဖြစ်အောင်လုပ်မယ်ဆိုတော့အသိလေးတွေရတယ်ကျိန်းသလားကျိန်းပါရဲ့ခင်ဗျာအဲ့တော့ဝေးပန်းမှာစသစ်ပါဦးဇနုတို့ရောင်းတို့မှာအတုံးချရမယ်အာเนาะအာကိုယ်ကကိုယ်တန်တမ်းမှာဆောင်ထားရမယ်အာနှမျိုးရှိ အဲ <laughs> <ality> ့ဒါကအင်ဂုတ်တရနိကေဒုက္ခနိဗ္ဗာန်အင်ဂုတ်တုနော်နှစ်ပါးစုတွေဟောထားတဲ့အဲထဲမှာရှိတယ်။ဒါဝိပဿနာအလုပ်ပေးရင်သူ့ကိုတီးတန်းအကျယ်တဝက်ပြန်ဟောအောင်မှာ။အခုလောလောဆယ်ကပရိစ္ဆတ်သဘုပ်ပါသင်တန်းပေးရင်းတဲ့ခုနကပြောရင်အကြောင်းတိုက်ဆိုင်လာလို့ထည့်ပြောမှာ။မှန်ပါပါဘုရား။ပဋိသင်္ခာဏဗလား။နောက်ဘာဝနာယဗလားဆိုပြီးဗလားနှစ်တန်ရှိ။ ပရိသင်္ခာဏဗလဆိုတာကဆင်ကျင်နိုင်တဲ့အာဗားရဲ့ဆင်ကျင်နိုင်တဲ့အာဘာဝနာယဗလဆိုတာပွားများနိုင်တဲ့အာပြောပွားများနိုင်တဲ့အာဝရဘပထမတစ်မျိုးကဆင်ကျင်နိုင်တဲ့အာဒုတိယတစ်မျိုးကပွားများနိုင်တဲ့အာအဲ့တော့မပြတ်သွားကောင်းတို့ကတရားနဲ့လျော်တဲ့ဆင်ကျင်မှု နေ no, hai, hai, so ne, ao, ာ်ဆင်ကျင်တ oh ိုင်းဆင်ကျင်တိုင်းတရားနဲ့လျော်အောင်ဆင်ကျင်ပါပတ်ပါဘုရားပွားများအားထုတ်ပြီဆိုရင်လေတရားနဲ့လျော်အောင်အားထုတ်ပါရှင်းလားဆင်ပါဘုရားဒါမောဦးဇင်းတို့ပြောတဲ့ဆိုတဲ့နေရာနေတဲ့ထိုင်တဲ့နေရာသွားတဲ့လာတဲ့နေရာကာယကံဝစီကံမနောကံမရိယတနေ့ဧယာဝဒီမှာရေလူရင်းနဲ့တလန်းလုံးဩဝါဒပေးလာတယ်ဘာပေးလာလို့ဆိုတော့ อชิณชินกายกังกายะกายกังกรุณาวสิกังกรุณามโนกังกรุณาท่าจะว่าอชิณชินกายกังเมตตาวสิกังเมตตามโนกังเมตตาท่าจะว่าว่าจังเลยดินี่กัด3บานี่เบซูยันซูอันเดรซูญูซูอะคูตอดยิงงัดนี่เลยสร้าดาดุบไคกันดรากัดขอเลยเนาะดากะ ကဘေးဆိုက်ရောက်တဲ့နေရာက ਨੇ ပြီတော့မဆိုက်ရောက်သေးတဲ့နေရာကများလို့မင်းတို့ကိုကဲနိုင်တာအဲ့ဒီကြီးကဘေးဆိုက်တဲ့နေရာကများပြီတော့လွံ့မြောက်တဲ့နေရာကနင်းနေရင်ကဲဖို့မလွယ်တော့ဘူးဟုတ်ပါဘုရားဒါအဲ့ဒီကပ်ကလွတ်အောင်ခုနကသစ်ဆာတပည့်တော်တို့သီနေ့တိုင်းနေ့တိုင်းတစ်နေ့ဟူသုံးချိန်လောက်တရဏဂုံဆောက်ติကြာစမ်းပါဟုတ်ပါဘုရားဟုတ်တပည့်တော်တို့သီတရဏဂုံ၃ပါးနေလေကွာ ชิบ้าတော့တိလာတော်မြတ်ကိုကောင်းစွာခံယူစောက်တည်ပြီဖြစ်ကြပါကုန်ဤဣမန်သောသစ္စာစကားကြောင့်တပည့်တော်တို့နဲ့တကွာဣမန်မာနိုင်ငံသူမြန်မာနိုင်ငံသားအားလုံးတို့ဒီတာကိုနိုင်တဲ့လောက်ကလေးအရင်လောက်တာသစ္စာဆိုတာမနိုင်တာကြီးသစ္စာပြောအခုလဲဒုက္ခမုံစန်းတုပါနေသောဆင်းရဲဒုက္ခအလုံးစုံတတ္တဝအပေါင်းတို့မှာအကုန်ကင်းဖို့ဆိုတာမလွယ်ဘူးမလွယ်ဘူးအဲ့တော့အရင်ဆုံးကိုနိုင်တဲ့လောက် နေ <laughs> no. <sm all in> ာ်ထက်မြက်တဲ့သစ္စာဖြစ်အောင်တပည့်တော်တို့ ਨੇ ဘုရားမြမနိုင်ငံသူနိုင်ငံသားအားလုံးတို့သည်ကြံ့ရောက်စေကြံ့ရောက်တတ်အောင်ဖြစ်တော့ဘေးဥပါအန္တရာယ်အသွဲသွဲအပေါင်းတို့မှ၎င်းကတ်၃ပါအပေါင်းမှ၎င်းကင်းဝေလွတ်မြောက်ပါစေတည်းသစ္စာဆိုမလားပါခင်ဗျာရှင်းလားရှင်းပါရဲ့ခင်ဗျာအချိန်မရရင်ဗုဒ္ဓံသရဏံဂစ္ဆာမိဓမ္မံသရဏံဂစ္ဆာမိသံဃံသရဏံဂစ္ဆာမိဒုတိယံပိတတိယံပိ ဟုတ်တယ်နော်ဘုရားတပည့်တော်တို့သည်ယခုအချိန်၌တရဏဂုံ၃ဘွားကိုကောင်းစွာခံယူဆောက်တည်ကြပါကုန်ဤအီမန်သောသစ္စာသကားကြောင့်အဲ့ဒီသစ္စာဆိုတဲ့နေရာလဲကိုးဂျိုးထက်အများဂျိုးကိုဦးစားပေးပြီးတော့အလုပ်လုပ်မှန်ပါပါဘုရားရှင်းရနော်မှန်ပါဘုရားခုအရေးပေါ်အရေးပေါ်ຫນီးတွေတင်နေရတာမှန်ပါပါဘုရားဘာလို့လဲလောကဓံအချိန်ဤတစ်ခုလုံးကလဲ ကဆိုးတွေကြာရောက်မဲ့အနေအထားမှာရှိနေ၆ပြောနေတာမဟုတ်ဘူးတော့ဟုတ်ဦးဇင်းတော့တို့အပေါက်ဆုံး ਨੇ လို့ဆိုတော့ဟဲ့အခု nebula system ပေါ့စကြဝဠာကြီးကိုဦးဇင်းတို့ nugget ငွေတန်းကျေစုဦးဇင်းတို့က galaxy တဲ့မှာနေတယ် galaxy ဆိုတာငကငွေတန်းကျေစုကလေးကိုပြော ไอ้หลโลเจซูမျိုးโลกมาสัจจาวล่ะอนันตมาเจซูบ้างอนันตสิเอออခုဦး zin တို့နေတဲ့เจซูကတဘာသောเจซูအကြီးတစ်ခုတိတ်ទីစအလွန်များတဲ့จิ릿တဲ့สัจจาวล่ะတစ်ခုဖြတ်ဆတ်ဖြတ်တယ်အဲ့ဒီဘောင်းသူကရာထောင်လဲခြင်ခြีดတ်တယ်ဆိုတော့ဆုပ်ကန့်เนี่ยသူကအဝင်ဝင်ညလာနေတယ် ဒီကဘာကြီးကိုဖေးကလာမဲ့ကဘာဖေးကလာမဲ့အန်ဒရယ်ဒီမျိုးစုံကလည်းကြောက်ရွံ့ဖို့ရှိနေတယ်နောက်တခါအဲ့ဒီသိသိသာများတဲ့ဂလက်ဆီကျေစုတဲ့ကိုဖြတ်နေတဲ့ဒီစကြဝဠာအဆူပြီပုံမှန်လဲပတ်နေတဲ့ဒီကဘာဘော်ကရေချောမီချောတွေဟာလဲများစွာသောပြင်းထန်သောပြင်းအားတွေနဲ့ပြောင်းလဲမှုတွေဖြစ်တော့တယ် ဒါသိပ်ပံကတွက်ချက်ပြနေတာရုပ်တဘောမှာတခါနေမှာဦးဇင်းတို့သူတော်ကောင်းတို့ကိုရှင်တန်းအောင်အပူဓာတ်တွေပြီးနေတဲ့နေဒီနေကြီးကလည်းလွန်ခဲ့တဲ့နှစ်သန်းပေါင်းများစွာကလောင်ကျွမ်းလာခဲ့တဲ့ဟီလီယံတစ်ထပ်ပေါ့လေအပူဓာတ်ကိုပြီးတဲ့မိလောင်နေတဲ့ဟီလီယံဓာတ်တစ်ထပ်ကဂုံပြီးတော့နောက်ထပ်အစ်သက်တစ်ခုထပ်ပေါက်ွယ်ပေါက်ကွဲတော့ဘာဖြစ်လဲဆိုတော့တန်လိုက်မုံတိုင်းနေနော်ဖြစ်ွားပြီးတော့ กบาวูลาบี้ย้ายผ่องล้วนผ่องแปรนี่ผ่องล้วนผ่องแปรนี่สุขกั่ยะเปี่ยยุ่งเนาะหาตกาหูตโลอาเปียวดโลเว่เซเนตมีลีเนกะลีมวยตะเรกบาวอมาอั่ตงเหงซงมิกินนี่บารีจองหมอถะจีญญาเทชาฉิโดออดาแลสุขกั่ยะเปี่ยยุ่งตคูเซเนตั้นสีโกโวงเนตวอโดมาเนาะ သာသနာလည်းတည်တဲလေးချက်တယ်သာသနာမှာသာသနာပြုသူနဲ့ဖြတ်သူသာသနာအတွင်းထဲကကိုဖြတ်တဲ့လူများတယ်ဘုရားခင်ဗျာငါဘုရားသာသနာဘသူမှဖြတ်ဘူးတဲ့ငါဘုရားသားတော်တွေပဲဖြတ်မှာတယ်ဘုရားရှင်းလားရှင်းပါတယ်ခင်ဗျာတဘောပေါက်သလားမှန်ပါတယ်ခင်ဗျာတည်တဲလေးချက်တယ်အမှန်တရားကိုပြောနိုင်သူလမ်းမှန်ကိုပြနိုင်သူအလုံးနဲ့တော် ခုဉာဏ်တော့စုံကကြီးပြီမှစကားတခုံးပြောတာမှန်ပါပါတဲတဲလေးကြံနေလောက်ကြမ်းမှာအခုလည်းဥစင်းတို့အလုတ်ပေးတရားဘက်ကိုပြောင်းလိုက်တာအဲ့ဒါတရားနှစ်မျိုးရှိတယ်တစ်မျိုးကတန်တရားကလွတ်မြောက်ကြောင်းကြီးပဲဟောတဲ့တရားတစ်မျိုးက တန်တရားတွေမှာနေနီးထိုင်နီးပြုတ်ပြင်းရေးတရားအစကအခုဥစ္စင်းတို့72ဝါ73ဝါတိုင်တိုင်73ဝါမဟုတ်လို့အခု71ရက်အဲကစုံလက်ပြကြီးက71ရက်78ဝါပြေးခဲ့ပြီအဲ့တော့73ဝါတိုင်တိုင်73ရက်တိုင်တိုင်တန်တရားကလွတ်မြောက်ကြောင်းတရားဒီလဲဟောခဲ့တာတရားသခန်းအဲ့ဒါက ပေါင်းချင်းချင်းလေးနဲ့လူเนเนကလေးကိုပဲหลบไปเน่ไอ้หรี่มาบาตาเตยาเน่ปัดแต่ลูกอาฉีกันอถี่โกจีนเตยาติเมียซัวผ่องเปลี่ยนปျက်ซีพี่ร่อลงกะระตะขุโลงปျက်ซีแมอเอเยสีอูติโกกွယ်มุรีก็อลวยๆฉ่อๆหอบีเนาะอုံอาโกโลโกผ่ออาโกโลโกกาถามานันมันเนยาอาโกโลโกตะโกศีญชาโลชาเขจีตะเคศีเก๋บูเรลี โนก้องตับเปี่ยวบาตับเปี่ยวญาตับเปี่ยวฮะบากาธะยุญากาธายุลุกနေကြတာลุกနေကြတာအဲ့ဒါဘာလို့လဲဆိုတော့အလွယ်ကိုယ်ွယ်မှုဆိုတော့မိစ္ဆာဒိဋ္ဌိအယူတွေလွှမ်းမိုးနေပြီဆိုတော့သာသနာ꽌တော့မှာအဲ့တော့꽌ချိန်ရောက်ပြီလားဆိုပြီးဥဒ္ဓမင်္ဂလာလိုက်စမ်းကြည့်တယ်ဘုရားဘာခေါ်လဲတရားဘာခေါ်လဲသံဃာဘာခေါ်လဲမသိဘူးသိအောင်ပြောကြည့်လိုက်တယ်သိလာကြတယ် ออกตีနိုင်နေလို့ရှိသေးရင်မ क्वे တိဘူးတာနဲ့ဟိုဘက်ကတရားစကားနေခဏနားဒီဘက်งาနေအပြေးလွားလိုက်ဟောလာတော့ပါတယ်เนาะပါပါဘုရားဩဃာသထိုင်กระโดดနေတာတောင်မှဘာกระโดดမဟုတ်တိဘူးอเลเลียພ ья တရားတန်ガနေမိဘเสียတောင်တန်းနေမกระโดดနိုင်ဘူး กรอดหินกูอ辟ผิดต่อไม่รู้หึเปลี่ยนๆทันกันกวนนี่ได้อยู่เด้ะบ่ฮู้สินะครับเนาะวะมิบะซูราเด่5บ่าอายุกันโกนเเม่มากิเลสานะหนีตาโมโลเด่ตะด้านเดะมะกรอดแหนกูเด่สร้อพะย่ะปะเล่มบอมิบะดิ่แต่ถั่นไค่นะโมบ่ป่าวหึงาโรกรอดเนี่ยบ่าวกรอดล่ะ เยซูกုံกูกระโดดอ่ะโพดตัวเยซูใช่ไม่ใช่ใช่ป่ะฮะใช่ป่ะโพดตัวกုံใช่ไม่ใช่ใช่ป่ะมิบะกုံมิบะเยซูเซยกုံเซยเยซูใช่ป่ะมิบะใช่นี่มิบะกုံเกลี้ยงแน่กูเด่นๆเลยนะเนาะ ဘုရားသာသမိတော့ဆိုတော့ဟာဘုရားအဖေဘုရားအမေဘုရားဩဘုရားသာသမိလေးတယ်ဆိုတာ ਨੇ လောကမှာတင့်တင်နေတယ်မှန်ပါဘုရားမိကုံအဖကုံဟင်သောပါသလားမှန်ပါဘုရားအဲ့တော့ငါတို့ကကိလေသာဒုံကြီးထိုင်ကြောရတာလားဂုံကျေးစုကြောရတာလားဂုံကျေးစုကြောရတာဘုရားနဲ့ဒီကြောက်ဒုံကြီးကြောရတာလားဘုရားဂုံကျေးစုကြောရတာဘုရားဂုံကျေးစုကြောရတာဒါဥဒိသယီမန်းထတာဟာမှန်ပါဘုရားရှင်းလား อุทัยตเสดีย์อไท่มะเนียตะคู่นี้เนี่ยกระโดดน่ะด่าจี้กระโดดน่ะไม่เข้ารู้ครับคุณกงบ่อเค้าเรียกว่าเล็กสิดีมาเปลี่ยนบ่อถ่ายฮ้อนนี่แหละฤดูมิงละดอกมะตางกากงโมยีมั้นกระโดดเยตุมิงละไม่มีอารู้ครับตางกากงเจซูก็กระโดดอ่ะครับน้องมินโนอ่ะยะฮันนี่เนี้ยเกลอยะฮันนี่มีบะสู่ละหลูนี่บ่กระโดดก็มูนี่เข้าป่ะละหลูงุ๊กโตก็ถ่ายบ่กระโดดอ่ะ ဟမ်ဘာကိုကြောတာဘုံကျေစုဘုံကျေစုမိယဟန်းဖြစ်စီလူဖြစ်စီွယ်မိဘနှစ်ပါးလှုပ်ជွေးသင့်มาတယ်အများစကြဆရာတော်ကြီးတို့ဟော်ဟော်နေဟမ်ယဟန်းဖြစ်ဖြစ်လူဖြစ်ဖြစ်ယဟန်းမြန်လေခန္ဓာနဲ့ဆုံးနေတောင်မှမိဘလှုပ်ជွေးកောင်းသေးတာသဘောပါလားအဲ့တော့ငုတ်တုတ်ကြီးကိုကိလေသာ덩ကြီးထိုင်ခော့တာမဟုတ်ကိုဘုံကျေစုကိုကိုကျေစုပြုတ်ထားတယ် เจตู้ရှင်โมโลเจตู้ปุถ่าซะอโจปุถ่าดามิบะจองโกมากုံแล่สิอโจแล่สิทะวะบายล่ะแล้วส่งกုံๆပြောมั้ยมวยถ่าได้เจตู้โหลไม่ช่วยญินณีโอเออรี่มวยถ่าได้แท้แล้วนี้ดินี่ทิศาเตียะลีนาไล่ได้เออรี่ทิศาเตียะตะโลงโกตี้ตัวไล่ดาเนเออรี่มิบะเจตู้อ่ะส่มกုံเนาะฮะ ตบอดล่ะครับๆอุเซมเบรดเนี่ยขมวยดรเนี่ยไส้กอกนี่จ้ะတော့ยันผิดนี่จ้ะတော့ตาตะมีดิก็อกုံลงไส้ซึนเย็นไปหนีจ้ะละเฉยอเมย์กูเลยบดู่อ่ะมาหน่ายมันตุ้มเหมกลาตะบ้าตะยอกไว้หน่ายอภีอ่ะတော့ตบอกาวมีตามาบาหม่ากูไม่เปลวอภีดิอภีเนี่ยกูไม่เตะอูอเมย์เนี่ย အဲ့တော့တစ်ခါမှတရားတ <laughs> ော်ဟောရတယ်စစ်ပြင်းရင်တရားပေါ်နော်စစ်ပြင်းရင်တရားတော်ဟောတော့သုမင်္ဂလလည်းစွန်းတယ်တရားတပု္ပတာဆုံးတော်တယ်အမေနှခမ်းစုမပြောက်ခန်းကြီးစူချိတ်ပြီးမျက်ထောက်ကြီးလှမ်းပြီးတော့မျက်စောင်းထိုးပြီးခြိုင်းတယ်အမေရလူတွေကကြောက်ပါဥစဉ်တရားရတော့သာရုသာရုတော့ခေါ်တယ်ဒါပေမဲ့ဟိုဘက်က မပြေလည်ဘူးပေါ့အဲနောက်ဆုံးဥစ္စာပြောတယ်မဲတော်ကြီးခင်ဗျာအခုဘုရားတရားတန်ခါနဲ့တွေ့တာဘူးတို့ကြောင့်လေတရားရှာပေးခဲ့တာခမဲတော်ကြီးကိုဗျခမဲတော်ကြီးကတရားကိုရှာပေးခဲ့လို့သစ္စာလေးပါးမြတ်တရားကိုမိသားစုလုံးနားရတာသိရတယ်အဲ့တော့အခုခင်ဗျာနားနေရတဲ့သစ္စာတရားတန်ဖိုးကိုသိလားဆိုတော့သိလားဗောအခုတော့ညုံလားညုံတော့ဗော นั่นเป็นตันโมวุน้าเลยล่ะน้าเลยไปดิน้าเลยเค้าไม่เค้ามาเกลอไม่นี่ดิตะกาจี้อ่ะเค้ายากูติสสารเตย่าชาไปเกยตาแน่ดิเค้าอัตตปาไปปุ่เนี่ยเนอย่าลงเล็กๆเลยนะโมจิเค้าย่าทาติสสารเตย่าอัตตปาส้นปุ่ไม่ตันหลบวุทีเนี่ยอ๋อไม่เข้ามากูก็ไม่เข้าไปพี่ดิ द द ပြန်ပါဘူးတစ်ချက်သေးနဲ့ပြီးသွားပြီဒီတစ္ဆာတရားရှားပေးခဲ့တဲ့ခြေစု ਨੇ တဲ့ခမင်းအသက်ပါပေးလိုက်လို့ចန္တာပြောမနေနဲ့တို့ပါလားပါပါခင်ဗျရှင်းရောရှင်းသလားရှင်းပါပါခင်ဗျာတစ္ဆာတရားတလုံးကိုကိုယ်ကိုသိအောင်လှုပ်ပေးခဲ့တဲ့ပုဂ္ဂိုလ်ဟာမိပထက်ခြေစုများတယ်လို့ပါပါခင်ဗျာမိပတောင်မှခမင်းတို့တစ်သက်လုံးတစ်သက်လုံး ອັນນີ້80ຊີແດລູອັນນີ້80ຊີແດລູວ່າອັນນີ້80ລုံးໝວຍກະແດກາຍມິບາຫນ້າປາໂພງຕະເພັດສີມາທ້ານປີ້ໂພງບໍ່ມາແບບທະເມຍຈួយປີ້ໂພງບໍ່ມາແບບຢີຈູ້ເບື້ເຈືໂລຈင်ជីຈင်ແກດີຫໍດີປີ້ໂພງບໍ່ມາແບບສ່ອງຕະຕະລົງທ້ານປີ້ເຈຊູສັດຕ້ອງບໍ່ເຈີບູເດມິບາເຈຊູວ່າເອອັນນີ້ແທ້ທິດສາຕາຕາລົງໄປແດສາຍເຈຊູວ່າປໍມຍາເດເດກາຍໂຕບໍ່ປາ เอราเล้น้าเล่เอาပြောရတော့အာအမေအဆင်ပြေသွားတယ်တကယ်မှကြီးလို့ជោគក៏တော့ဒီလိုခံယူသွားတာလို့ခင်ဗျားတို့နှစ်ယောက်အတွက်အချိန်ပြည့်ជោគသေးပေးဖို့ဆင်တဲ့လို့မင်းတို့နှစ်ယောက်သာကြီးပွားမယ်ချမ်းသာမယ်စိတ်ချမ်းသာမယ်လွတ်မြောက်မယ်ဆိုရင်အူစင်းကသေပေးဖို့ဆင်တဲ့လို့အဲ့ဒီလောက်ជ ேசு ကိုတည်နေတယ်ជ ேசு ကိုမြင်းနေတယ် ချင်းလားใช่ပါแล้วตบอเปาะดล่ะครับครับครับอกุกระเหมยโดมาเตียนาจ้ากวนยะเนยตามันกู้ตู่บ่ฮู้ครับครับครับโบวาเมยซัวตันเตียากะဖြี้จิ่นลาดาดีโลทิศาเตียาเนี่ยตွေโบแลมหลွယ်ติโลมั่นๆกั่นๆเปาะอะแมปู่โกเนี่ยตွေโบตาแคยินเนี่ยครับครับอ่ออ่อแคยินมาดิครับเนาะดาอกุอุเซนโนเจซุရှင်โบโกเสียแล้วพะยาจีแก่โตปู่โกမျိုးปอทုံးเกလို့ดาลิยอุเซนโนตุลอกาวโนมาดีทิศาเตียาริเนี่ยตွေกวย จีนน่ะเนาะแกนี่တော <c oughs> ့ဒီခန္ဓာမှာရှိနေတယ်အခုခန္ဓာဖြစ်စဉ်တရားတွေဒါတ mm hmm. ွေဟ <s> ာမရှိတရ <c oughs> ားတ <c oughs> ွေလားအရ <c oughs> ှိတ <c> ရ <oughs> ားတွ <c oughs> ေလားမရှိတရားတွေပါဘုရားရှိနေတာဟောမမှန်ဘူးလားမမှန်ပါဘူးဘယ်အရှိအမှန်တရားကိုကိုယ်ပိုင်ညာနဲ့ကိုယ်တိုင်သိအောင်အာထုတ်နေခြင်းသည်မိမိရုပ်တန်တန်မှာဝိဇ္ဇာညာနေဖြစ်ထွန်းအောင်ဟုတ်ပြီနော်မမှန်ပါဘူးမဲ့ညာဖုန်ညာနေဖြစ်ထွန်းအောင်အာထုတ်နေတာပဲလို့သိရ အဲ့တော့ခုနကဥစဉ်ပြောလဲစဖြစ်တဲ့ဆုပ်ကနော်လူတွေရဲ့လောဘသောဒေါသသောမောဟသောတွေကများနေတော့အကုသို့မှန်သိတဲ့ကြီးမားတဲ့အကုသို့ကြီးကြီးအကုသို့မှန်သိရတဲ့မတွတ်မဆုပ်လို့ဟင်သာသနာကြွယ်ချောင်းအလုတ်တွေကိုရေးရတင်းတင်းလုံးတေချာပြန်စင်းစားကြည့်တော့ဩ ทานนากวยผู้แท้ๆนี่แหละดูတော့ตะเช๊ะติ้งยังไม่เลยတော့งเนาะครับๆอคู่ตองกินหรือยะไม่ยะสู่แล้วไม่เตียดใจดิครับๆไม่เตียดใจดิกูมาเล่าหาโดเนาะอุซุโลสวนตะหลอกတော့ลุบนี่ดิไม่ย่าတော့วูสู่แล้วตะนี่จ้ะတော့เลยโตระบี้อย่างชีดาบ่เนาะบ้ารู้แล้วสู่แล้วเกเจ็งไม่ย่า ราดนาอันเดเรจี้อหล่นจี้เดอันเนเยจี้แจย่องนีบาเยเนี่ยเหมยซั่วซอปုတ်โกริหะญีပြီးတော့ထိုင်ကြည်ဥစဲကြည်ဩอันเดเรမတ်မတိကြဘူးထင်ပါရဲ့อันเดเรလို့မမြင်ကြဘူးထင်ပါရဲ့တတော်များများမတိကြဘူးတကူဇာပဲတကူဇာပဲသူတို့ကြည်နေတာငါတို့တော့မပါဘူးငါတို့တော့ပါတယ်ไอ้ตระอตันนี่น่าท่องဥစဲอ่ะစိတ်แท้มันไม่กลองဩ အသိပညာတ uhm ော right ်တ <isolation> <audio nek> huh ော်နဲတဲ့ခစ်ကိုရောက်သွားပြီမှန်ပါပါဘုရားဟင်မှန်ပါတယ်ကိုပိုင်အသိကိုယူလာတဲ့ကွန်ပျူတာနဲ့တိမ့်ထားတာမြားတာဘုရားမှန်ပါတယ်ဘညာတွေအလုံးပဲယောက်သွားတော့ကွန်ပျူတာတွေယောက်သွားကွန်ပျူတာမီးပြတ်တော့ဘာမှအလုပ်မရတော့မှန်ပါပါဘုရားစဉ်းစားနော်စဉ်းစားနော်ပေါ်ပေါ်လေးပြောလိုက်တဲ့စကားမဟုတ်ဘူးမှန်ပါတယ်ဘုရားဟင်မျောနှလုံးသားထဲမှာတိမ့်ထားတာမဟုတ်တော့တဲ့အတွက် နော်ဒီယုတ်ဝှထုပစ္စည်းတွေဆိုတာလဲဘယ်ဟာမှခိုင်ကန့်တည်တတ်တာမဟုတ်ဟမ်သဘောပါလားအလွယ်တကူတိတ်တိတ်တိတ်အခုကျေးဇူးရှင်မဟုတ်ဆရာတော်ဖျာကြီးတရားတော်တွေပေါ့တော်ရည်လို့ပေါ့အရင်တော့อ่ะတရားကိုတကွရဖို့အလွန်ခိုင်းရတော့တကွလေးရလိုက်အလွန်မြတ်လို့တာအခုအလုံးအလွယ်တကူနိုင်အောင်ဆိုပြီးတော့တိတ်ကန့်နေ MP3 MP3 ကနေ DVD DVD တချတ်တဲ့အကုန်ပါဆိုတော့ဟောအကုန်ပြတ်တော့တချတ်ပြတ်တော့ အခုဘယ်အလွန်နီးနေပါတယ်ခင်ဗျာရှင်းလားရှင်းပါတယ်အဲ့တော့အခုအခွင့်ရတော့အခွင့်ရတော့အာတုံပြီယုံလိုက်မှန်ပါဘူးပရိသင်ခန္ဓာဗလာဆင်ကျင်နိုင်လက်အာမပြတ်တရားကိုဆင်ကျင်နေပါတရားသဘောတွေစဉ်းစားရင်စဉ်းစားရင်တရားသဘောသိအောင်စဉ်းစားကြံရင်းကြံရင်တရားသဘောကိုကြံ เจริญนะครับเอ้อเวทนาทีนี้เน้นๆเลยโตยบอกมั้ยเวทนาปิเสยาบาลย์เวทนาปิเสยาเวทนาปิเสยาตณหาဆိုတာကာမတဏ္ဍရေဘဝတဏ္ဍရေวิบวตဏ္ဍရေ၃မျိုးရှိတယ်ตณหาဆိုတာဘာတွေလဲ အဲ့ဒီမှာမှတဏ္ဍသုံးတန်အယဉ်ခံအာကာတန် ਨੇ မြောက်သာမလာလာသာမလာလာဟိုငန်း28၄900ရိခဏထားเนาะအခုလုံးလုံးစေတဏ္ဍအစ်စ်တရရှစ်ဒါလည်းတဏ္ဍအစ်စ်တရရှစ်တဏ္ဍသုံးတန်ဆိုတာကာမတဏ္ဍဘဝတဏ္ဍဝိဘဝတဏ္ဍအယဉ်ခံအာကာတန် ਨੇ ဆိုအာဆိုတာအာယတနအာယတန6ပါး ਨੇ မြောက်တော့63လီ78 ဟုတ်ပြီနော်ကာဆိုတာကာလာ၃ပါးနော်အတိတ်ပစ္စုပန်အနာကကာလာ၃ပါး ਨੇ မြောက်တော့၁၈၃+၅၄ဟုတ်ပြီလားတန်တဏ္ဍာ၄ပါးတဏ္ဍာဖြစ်တယ်ဆိုတာတန်တန်ဘုံမှာမူတည်တယ်ဆိုတော့မိမိတဏ္ဍာသူတပားတဏ္ဍာဟုတ်ကဲ့လားတဏ္ဍာ၄ပါး ਨੇ မြောက်တရားနဲ့ရှင်းအဲ့ဒါတဏ္ဍာအစစ်တရားရှင်း ไอ้อะไรเหล่านี้ผู AH ้อุซนโนก็ဒီတိုင်းပြောလိုက်ရင်ဉာဏ်ကြီးသူဆိုရင်တစ်ခါးပြီးတော့ဟုတ်ပါဘူးကိုอุซนโนဆိုတော့ခေါင်းကြီးဆိုတာတစ်เซင်းချင်းပြန်ပြောကာမตนะวะวาตนะวิบวตนะกามะ5อายุงกามกุงတွေเนี่ยตัดแม่เน็ตแตะနေในตนะไอ้ตนะเนี่ยแลเบยอ่ะหลานโนဆိုเวทนาก็หลานบาบิโนဆိုเวทนาอยิงขันธะผัตตผัตตဆိုတာกามกงอายุงในเนี่ยถี่ตุ่มจอกหลานแห่เวทนา ဟုတ e nah e ်ကလားအဲ့တော့လှတဲ့အဆင်းလေးမြင်တော့အဲ့ဒီအဆင်းလေးတာယာချင်းမတာယာချင်းဆိုတာမလှဘူးလားမလှပါဘူးဗျာတာယာတာမတာယာတာကဝေဒနာနောက်ဝေဒနာနောက်ကပါလာတော့မနာပါဘူးဗျာတာယာချင်းမတာယာချင်းကြောင့်နစ်သက်ချင်းမနစ်သက်ချင်းဆိုတဲ့ကာမတဏလာရှင်းလားရှင်းပါပြီနောက်ဘဝတဏာ ဘဝတွ uhm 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 wi, hai hai ife, ေက <Yes. S 1> ိ fire, no s s ုခုံမင်းនិតတက်နေတဲ့တဏ္ဏနောက်တစ်ခါဘဝတွေကိုဝိဇာညာဖြင့်ปိုင်းช้าอยู่ไม่ติเบဘဝแยกတောက်เจ้าကိုอโลฉิได้ตဏ္ဏสุจเฉว่าซุอะกุญามาบုံมารูปะญามาอะรูปะญามาဆိုတော့ไม่รู้ล่ะไม่ใช่ครับเออรูปะญามาဆိုတာက ယုတ်ကိုအမုန်းတင်ပြီးတော့နာန်ကိုအလိုမရှိနာန်ပြောက်တော့ချင်းကိုလုံရှင်းတယ်ဝိပဝါဝိပဝါအရူပဘေမာကျတော့ယုတ်မရှိဘူးနာန်ပဲရှိတယ်ယုတ်ကိုအပြစ်မြင်၍နာန်ကိုချစ်ခင်နေတဲ့သဘောပါလားအခုပြတ်တယ်ပြတ်တယ်ဆိုတော့ဘုရားဆိုတော့ရမ်းပြတ်လို့ရလားမရဘူးမရဘူးတခြားကျတော့သေအေးတာပဲဟမ် โกโก้ๆสุไซท์ลุกภีเตไล่เดอะกุญี่ปุ่นนี่โลจีจี้เตงงเงภิตะโจวอ่ะเลอาพะยาทะคิงกะอะล้องซองโกแกเต็นตั้วมาเตไล่บ่มาไม่อยู่โซรดีบวะปัดเจ้าบวะเตต้วยินภีดาเวซอบีโตอะโลชีนิดิเนวีบวะตะนาศีนะเนาะเอ้อน่ะนี่อ่ะไอ้ตะนานี่อ่ะเบม่าอี้ขั้นณีเลยซออ้าอายะตะนะ6บา เมษีจองผิดละเดตนาฮะเมษีเนี่ยซินะใต้บาไสบอมีไสบอครับมีไสบไม่พอซี้เว้เนี่ยไอ้นี่เมญจองผิดละเดอศีลบ่อมาตายอย่างจินติดเสร็จตัดแม่จินอโลจาจินอโลมจาจินนี่ลามะล่ะครับฮะนะจองเญล้งดวาดะจองแลตนาผิดนะจองก็นะก็จาได้อตันจองแลตนาผิดนักค้าวก็ยาได้ အနံ့ကြောင့်လည်းဒိဋ္ဌာဖြစ်တယ်။လေဟာကစားတဲ့အရာ။အယတာကြောင့်လည်းဒိဋ္ဌာဖြစ်တယ်။ကိုရဲ့အထ ị တွေ့ကြောင့်လည်းဖြစ်ပါ့မလား။ရှင်တယ်နော်။မနောစိတ်ရဲ့အကြံအစီကြောင့်လည်းဖြစ်ပါ့မလား။တောင်းဖို့ဦးဇင်းတို့ပြောဘူးလေစိတ်ဆန်းကြယ်လို့간ဆန်းကြယ်간ဆိုတဲ့စေတနာတွေမျိုးစုံဖြစ်လာတာဟာစိတ်ကြောင့်ပေါ့။ เสร็จไปอาชีพลงสุคุณน ah ่ะอายุณะดวาระได้เลยอายุดวาระตะย่าก็นี่ดิมาผัตตปิสยาเวทนาเวทนาปิสยาก็ตนาลารอเนาะตัตวะอะไรจิดิบวชโจบาได้กองก็โจมาบาได้กองอน่ําจิ้นไหล่เอริโจมาบาได้กองก็ดิโจบาได้กองโน่ไหนในตัตวะဖြစ်ขึ้นเอริไหนในตัตวะสู่โกปันเนี่ยရှင်းလား ไอ้หลุใส่อมูธุก็ไอ้หลุจั่นลาก็อมี้มาปาได้ตระวะอมี้ปาได้ตระวะโจก้ายีในตระวะฮั่นล่ะโจตะชองเนี่ยปาได้ตระวะตระวะป้องตันดันก็ยีโลไม่อยากดินี่ไตบปัญญาชินนี่เบลောက်เลหน่าไลเนี่ยบยอๆกงตระวะแล้วกงออมบ่เลหน่าไลมึงยีตระวะแล้วกงออมบ่เลหน่าไลมึงตรุสวนล้นหิงกงตระวะกงหิงกงบ่ยีတော့บ่กง ဒီရဲသရဝါပို့ဆုံးတို့ဒိဗ္ဗတမားတွေဒိဗ္ဗတမားဆိုရေအောက်ငုပ်ပြီးကြီးတဲ့လူတွေပြောကြတာအိုးအောက်မှာရှိတဲ့ပန်ကက်ပန်စွဲတွေเนี่ยတတ္တဝါလေးတွေကဒီကိုုံပေါ်မှာမြင်နေရတာထဲအများကြီးလှတယ်တဲ့အစတရာလှတယ်အေးအဲ့ဒါတဏှာတွေကဖန်တီထားတာဟမ် အရတနာဘယ်ဟာအရင်ခံဆုံးဆိုဒီဖတ်တာကအရင်ခံကုတတော်ကောင်လို့လဲအကျံစီမျိုးစုံကာမဝိဒ္ဒေပါတဲ့ကာမဝိဒ္ဒေကာမကုံနဲ့ပတ်သက်တဲ့အကျံစီတွေမရှိဘူးလားရှိပါသေးတယ်အဲ့ဒီကာမဝိဒ္ဒေတွေဘယ်ဟာလာလဲဆိုဖတ်တာပြည့်စရာဝေဒနာကလားဒီအရင်ခံတိမအာယုံဆိုတာအကောင့်တဲရှိလားမရှိပါဘူး။နှောင်းရတနာဘုဟံနဘိတ်မရှိပါဘူး။မဟုတ်အကောင့်ထဲမရှိတာကိုအရှိတင်နေတယ် มหัฏฐาโกอ๋อถีนนี่ไอ้ไอ้อายุหมดมาตัดแม่สวยลั่นตายไปแล้วนอกกันนี่ตณหาฤ묘สงภิไอ้นันฑีรากทะหกะราตัตตะระตัตตะระภีนันฑีนี่ไอ ah. ้เวทนาบนมาเน็ตตะเนี่ยนันฑีนันฑีก็นี่รากตณหาฤဖြစ်ไปไอ้ตณหาฤก็เป็นดีบวรนี่ก็อเจิงๆติดซอกนี่ชินะไล ဒါကြောင့်ဘုရားရှင်ကိုရောမြတ်ကြီးဘောရီပင်ရဲ့ရွှေပလင်ပေါ်မှာဘုရားဖြစ်အောင်းတော်မူတဲ့အခါကျတော့ဘု து ဂျုံသွားတော်ကဟကာရံဂဝေတန်တော်ဒုက္ခဇာတိပြုဏပြုဏဟဲ့ဒီခန္ဓာဒုက္ခခန္ဓာအိမ်ဒီကိုအချိန်ချင်းတည်ဆောက်နေတဲ့ဟဲ့တဏယောက်ျားလက်သမာရှင်းရနော်ဒီအရှိမငငါကိုနောင်တဖန်ဇာတိ ຂານະອີ່ຕີສောက်ລະမຢາດເດອູກວ່າໂຕເວອ່າອເປັນສົງກະອະໄວຊານେຕະນາດັ່ງຈັ່ງມ <laughs> ູນລະນພະບານນະມາອະໄວຊານେຕະນາວ່າພະຍາໂຕລູນະຄູກະອຽນອັນອໄ છ ເສດນେຄະຍາລູຈຸດໂຕຕັນດຽວເຫຼ່ອອງເລົ່າໄປນີ້ມັນບໍ່ດີວ່າພະຍາຊີ້ກະຄ້ອງສ່ອງຫນາກະອະໄວຊາອະເລກະອູ້ສ່ອງຫນີລະກະ တဏှာအဝိဇ္ဇာကအမောင်းဖုံးထားတယ်တဏှာကမပြောပြောင်းချော့ထားခုကမ္ဘာอายุကမကုံนี่ခန်းစားကြတဲ့အခါကာမကုံခန်းစားတဲ့အချိန်နဲ့เนาะအဲ့ဒီကာမကုံခန်းစားဖို့အတွက်တာယေသမီယစီပွားရေးလုံပန်းနေရတဲ့အချိန်နဲ့ဘယ်တင်းကများလုံပန်းနေရတာဒါဖြင့်ကာမကုံခန်းစားရတဲ့အချိန်ကလည်းဒုက္ခရောက်တဲ့အချိန်က นายมันบียวอุล so ่ามั้ยတော့บียวပါค่ะช้าปွေနေရတာလဲရှာရင်းဖွေးပြီးဘียวပြုစုနေရတာလဲပြုစုရင်းပြီးဘียวရှင်းလားไม่ค่ะตบอบอกล่ะไม่ค่ะအဲ့တော့ဒုက္ခရောက်နေတာကိုခင်ဗျားတို့จุတို့ว่าဘာဖြစ်နေဘียวပါค่ะဘု दू လက်ချက်တနာကနောင်ဖွက်တာမယုံနိုင်မထွက်နိုင် ရှင်းရနော်အဲ့တော့ဝေဒနာပိစီရတဏဟူသဘောပေါက်အောင်မှာကတဏတဏဆိုတာနှစ်သက်ခြင်းခုံမင်ခြင်းတတ်မြဲခြင်းစွဲလန်းခြင်းဆိုတာဘယ်ကလာဝေဒနာကလာဘယ်ကလာလဲဝေဒနာကလာအဲ့တော့ခံစားတတ်တဲ့ဝေဒနာအကြောင်းရှိမှတဏဆိုတဲ့အကျိုးတရားပေါ်ပေါက်လာရှင်းရကြလားဒါကြောင့်မို့ โอเดนโตเรากองโนอ่ะดีปฏิเสธตมุบป่ะไม่ตีได้ด้วยอมันเตียวะไม่ได้อมันเตียะไม่ตีดิพวกกูนี่อาจารย์จู้กูไม่ตีได้ด้วยทุกอายุอสฤย์มันไหนมาโอ้มันไหนมาครับครูจิตนาโซดะเตียะโตเรากองโนตันตันมาชื่อมะชื่อมีได้ครับกูกูกูชิชิดาเข็นน่ะแลตนาเวครับกูตามทมี้เลยกูชิดาเข็นน่ะแลตนาเวครับแกกูแต่เพลตามมีชิดาเข็นน่ะแล ကိုယ်ပွားဝิญญေလေးခြေတာခင်တာလဲမှန်ပါပါဘုရားဟောတဏ္ဍာရီက928လဲမကဘူး1,500လဲမကဘူးဟမ်တပုံတပင်းကြီးရှိတယ်မှန်ပါပါဘုရားရဲ့လိုက်မှန်ပါပါပြီးတော့တဏ္ဍာနောက်ွယ်မှာပုံနေတာကတဏ္ဍာတဏ္ဍာလို့သာပြောတာဒါကတော့ဂျုံလို့ပြောတာနောက်မှအခြေချတာနောက်မှလာမှန်ပါပါဘုရားတဏ္ဍာတဏ္ဍာဆိုတော့တဏ္ဍာနောက်မှရှိနေတာမာနကတ်နေတယ်ဒိဋ္ဌိ တဏ္ဍာကငါကိုလို့ဆိုလိုက်တာနဲ့နောက်ကငါဟာငါဥစ္စာတခိုင်းလားရှင်းလားရုပ်ဆင်းအင်္ကာရှိတဲ့လူကအဆင်းကြောင့်မာနတက်တယ်အမှန်ပါဘုရားအတန်အားကောင်းတဲ့လူကအတန်ကြောင့်မာနတက်တယ်ဟင်အနှံ့အားကောင်းတဲ့လူကအနှံ့ကြောင့်မာနတက်တယ်ဟောပစ္စည်းဥစ္စာပေါတဲ့လူကပစ္စည်းဥစ္စာကြောင့်မာနတက်တယ်ဆွေမျိုးပေါတဲ့လူက สွေမျ <notamment human Taylor> <ge> ja debates, ိုးจ่องมานะตัดแต่ปัญญาตัดแต่ลูกอ่ะปัญญาจ่องมานะตัดแต่だเจ้าอคุทีเตย่ารอดิโกนาจ้าท่าได้ขาจ้าแล้วไอ้ลูกตะลงเนี่ยเค้าเหมียวรู้พี่ออนเต็มไปเลยบาอั่วมาญินล่ะตะคุคู่จ่องมานะตัดล่ะเองไอ้ตะย่างารู้ชุ้งออกมาอะชุ้งพอแล้วมาโลกมามานะลောက်ยุญญั่เนตะย่าจริงเหรอครับไปจาล่ะ ไปใจกูมานะกูมีเอาแล้วจี <ım> ้อูมาครับพี่ประสานไม่ရှိแ ad ต่หลัวเลยเน้นๆมาไม่ชอบมาครับพี่ไม่ရှိลูกกูไม่ชอบ案内มูกูรอเลยไม่เห็นใต้ไม่คัน案内มูแต่ว่าไม่ရှိคูโนมาโซโดมะล่าส่งยูฮะมะล่าเนี่ยหลัวจะซ้องมาฮะล่าเนี่ยซ้องมาเนี่ยจะไม่มาเมียนเวอရှင်းดะ လေပ <hel iser soul> sí, eh? ြူလိုဆုံးမှဆိုပြီးဩအောင်မလို့ဖြစ်နေဟမ်မရှိခိုးလို့မလဆုံយို့တရားမို့ကူတပီလိုတော့မခံနိုင်ဘူးယုတ်ဆိုးတဲ့လူတွေသဘောကောင်းတယ်လည်းပြအောင်မယ့်ယုတ်ဆိုးတဲ့လူကလည်းဆိုးတဲ့မာနဟုတ်ကဲ့လားလှတဲ့လူကလည်းလှတဲ့မာနဥစ္စာရှိတဲ့လူကလည်းဥစ္စာရှိတဲ့မာနအမလေးနေရကြတော့နောက်ဆုံးကြတော့ကျုပ်ပဲကဲရတာပါတော့ဟမ် ပေးရတော့ငါပဲပေးရတာဆိုတ <laughs> ော <laughs> ့ပေးနေရလို့သမာနာဟုတ်ကလားຢ່າรู้ရှိတယ်လူကလဲຢ່າรู้ရှိပ <laughs> ါဘူးຢ່າร <laughs> ู้မရှိတဲ့လူကလဲຢ່າรู้မရှိတဲ့လူကလဲမလိကျုပ်ရက်ကွက်လူကြီးခန့်မလို့ပါဘူးဘူးမှလာမခန့်လို့ပြောနေတယ်ခန့်ထထုတ်มาကပ်ပြီးတော့တော့ပါဒလားအမလေးไอ้หลูလူတွေဦးဇင်းတို့ကတွေ့ဘူးလားဗျเนาะအစတော့ရိုးကြောင်ဆောင် အစရိုးရအစိုးရခေါ်တာပဲဟမ်သဘောပါလားအစတော့ယူချင်အောင်ဆောင်းတော့လူတွေကယုံပြီးတော့တင်လိုက်ရောတင်လိုက်ပြီဆိုတာနဲ့အထက်ရောက်ပြီဆိုမျိုးတော့ဘူးဒါအစမယူတာရှင်းလားရှင်းပါဘူးအဲ့ဒါဘာဖြစ်လို့လဲမာနတွေဘာတွေလို့မာနမာနတွေတခုခုလေးအထက်တန်းရောက်သွားရင်တူသလားတန်သလားဆိုတော့စိတ်ကဝင်လာဒီတနာကဘယ်ခါ ဒီဘက်ကအเจ้าရင်းမန်တွေကိုမတုံ့တန်နိုင်ရင်ဒိဋ္ဌိအယူမှားတွေကလဲတဏှာနဲ့တွဲလာလာအခုရိုးရံ38မှ9ကိုအဲ့အိမ်ကအိမ်ဒွင်းလေးကို၉ဟင်ငါ့မကလေးကို၉ထားတယ်မစွန့်နိုင်ဘူးမစွန့်ရဲဘူးအုံးတင်တဲ့လူကအိုးဟမ်အုံးတင်တဲ့လူကအိုးတော်အုံးတော်ခေါ်တာဟုတ်တော်တွေကိုတော်တွေကိုအများကြီးပဲ တေ oh, <yeah. S 1> ာ်ပါလားပါပါပါဦးဇင်次次းน่ะตีแหง๋งๆเล็กๆกระเดกกันไอ้มาปฐมณัฐติ่งนู้นก็โหไอ้เปี้ยงตีไอ้เปี้ยงเนาะอုံးซ้วยดาลีตะคูไว้มาล่ะแล้วอเมตองยงทัวดามะรเนาะแล้วอูฤบาဖြစ်ล่ะอเมแล้วถ้าขะมยาเบณัฐติ่งเนี่ยสวยမျိုးพั่วลาฤรงโหลเมลุข้องขอดขาละปูอะมั่นมีเนี่ยกูชิง นัดปวยเปลี่ยนเลยไปเลยอะเม้แล้วถ้าเบญณเนี่ยอမျိုးဖွ่ลาดีโตบอกว่าสรอยนี้ก็ดีโอฤดิบ่ชิกูดีนี่มันดีโอฤดิสดีโอฤดิอ่ะโอจีก็บดุโอธีก็บดุโอลักก็บดุโอငเหงก็บดุตัวเดียวกูตบบาล่ะอุซิงหมักไกลเนเมรรอยีโตคะเมรรอยีโตนัดเต็นเนี่ยคะคะเมรรอยีอ่ะใส่นาตะนัดเมรรออ่ะใส่นาตะนัดเอองาเนี่ยเบญณใส่โอไม่ไม่ดีบุ ဆိုင်ချင်းဆိုင်လေမန္တလေးပဲစောက်အောင်ပါပဲเนาะမျောနေတာမန္တလေးရတယ်အခုချိန်ဒီချိုးရှင်စုပ်လို့မပြီးနိုင်ဘူးနော်ဥစုမင်္ဂလာတော်45နှစ်ရှိပြီမန္တလေးကခုထိမကြည်သေးဘူးဖြစ်နေအဲ့တော့နတ်တင်တော့ဓမ္မတော်ကြီးကပြောတယ်မင်းကြည့်ထားတယ်မင်းအိမ်မှာသားအကြီးဆုံးသားလားသားကြီးဥဒ္ဓပ္ပဟောပါဦးဩရသာ မတော်သားကြီးဆိုတော့နွားပါပဲနွားလိုယုံးရတာအဲ့တော့ကိုကိုကိုတော့ဩရသလုံပြောဥဒ္ဓဖနော်မဟုတ်ဆိုနွားလိုယုံးရတာဟုတ်ပြအဲ့တော့နေတာကြီးဥဒ္ဓဖအဲဩရသဆိုတော့ဒီမိဆိုင်ဖဆိုင်နေအားလုံးကမဲမတာဝန်ရှိတယ်တဲ့မင်းလို့အောင်ပါတဲ့ဂျိုးကဘသူမှဒူးမထောက်ဘူးလို့ဖခင်ကလွှဲရင်ဘသူမှဒူးမပေါခင်ဗျားလက်တွေလမ်းပြောနေစိတ်ဝင်စားဘူး ဒါပေမဲ့အခုနတ်နတ်တင်တာချပြည်လာဟိုမှာချက်ကြော်ရှိတယ <laughs> ်လေဟမ်နတ်တင်မျာ <laughs> းများတင်ပေါ့ဆိုကိုပဲစားရတာဟိုကောင်ဘာစားရအောင်လို့ကွနဲ့သမောပါလားအဲ့တော့တင်သိင်ပြေးတာအဲ့တော့အသက်မြန်ကြီးလာတော့ဘိုးစဉ်ပြေးသေးတယ်အရင်တော့ကပလင်းလဲမကြည့်ဘူးအရင်အပိလိုက်ရည်လောက်တင်တာဘီလိုက်ရည်လောက်တင်တော့ဘီလိုက်ရည်ပဲသောက်ရတာနောက်ကိုကြီးကြော်အောင်မကျေနပ်ဘူးဆိုတော့ โบตว์โพซิ่นပြည်တာပေါ့ตบาะပါละວ່າတဖုံးချင်းနှဖုံးချင်းထဲလိုက်ရေထဲလိုက်နောက်ဆုံးပလင်းကရေပဲကြံတယ်ကိုကြီးကျော်လည်းရေလည်းတော့တာပဲသူကျင်းတယ်တဘောပါတိုးซိုးတာကိုသားသမီးအည့်ရောက်တော့ကြရိုက်တယ်เนาะအမေရဆူလို့ပြောဘူးတယ်အဲ့ဒါလဲအဲ့ဒါလဲခေါက်ခေါက်ခံရဘူးပါတယ်เนาะသသားအည့်ရောက်တန်ကြလို့လေဆိုတော့ အမေကောင်းရင်ကအ爷ပလင်းကြီးကြဗာဟုတ်တာတော့နတ်တင်တယ်နတ်တောင်တိုက်သေးတာအမေကကိုသားတိုက်ရတယ်ဒီမှာ तू อะအငွေ့တော့တာကိုကလက်တွေတော့လက်တွေတော့တဲ့လူကြည်ပြူလိုက်စမ်းပါသဘောပါလားကိုသားသမီးကြတော့အ爷မတော့စေချင်ဘူးဟိုမှာအ爷ပလင်းကြီးကြနတ်တင်ထားတယ်ဆိုဘယ်လို့လူတွေမှလည်းမသိဘူးဟိုရှမ်းပြည်ဘက်ကသီဘောတို့လာချိုးတို့က လာတိုင်းလိုဖြစ်နေအိမ်ကကလေးတွေအယက်တောက်လုံးလိုပြောစမ်းပါခမရဘာလုပ်တောင်ဆိုအယက်ဆိုင်ပွန့်လာ။တော့မသူကဖျားป่วยသေးဆိုအများရန်တော့အယက်ဆိုင်ပွန့်ကြတာအဲ့ဒီတိတ်ကထုံးသားဆိုတော့အယက်ဆိုင်ပွန့်ကြတာဆိုတော့သူကမှအယက်ဆိုင်ပွန့်နေပါတော့ဒီကလေးတွေအယက်တောက်တယ်ဘယ်လိုပြောမလို့ရှင်းလားအဲ့တော့ကိုကိုွယ်ကကိုကအယက်သမားကိုကိုွယ်ထားမှတော့အိမ်ကဟာတွေအကုန်အယက်တောက်ကုန်တယ်ခမရတော့ဘာမှအပြစ်ပြောခြင်းကြသေးဘူးအခုဘသူမှ โหอ่ะไม่เลิกတော့กูอเมริกาไล่ไล่กုံจ้ะแม่งม่าดิบ่าตอกกုံหึดีเตียอะไรฮ้อเห็นเนาะอแยกุมณีก็บ่ายันตูผิดเนาะโหจุ้มมายันตูได้ตะบုံนี้นครโรริอะล้อมอ่ะไม่เตวดีโกโรโหเหนิกโกผออสุอวีเนี่ยจั่นสีนี่ล่ะเนาะโหบอโรริก็ไม่จีนน่ะพูเนาะบอโรตู่อုံภั่วตะม้าริอ่ะตูรู้ถิ่นใสเจ๊โลไม่ย่ารอกูผิดตัวอุตุเมงคลช่อออดาเนี่ยเนาะ ဘီရင်ဆရာများလည်းမကြိနာဘူးသူတို့ကကြုတ်ကိုချနေတာအင်းကွယ်နဲ့မြုပ်ချာနော်အင်းဆိုတာကလည်းနာနာဆွဲတော့စာရွက်ကုန်တာပေါ့နော်မိရှုတောက်တော့ပြာတွေပိုက်သေးရောက်တော့မှာနော်အဲ့ဒါတွေနဲ့သူတို့ကလည်းကြမ်းနေတာအောက်ဆိုတော့ဒီကိုယ်တော်ရှိငါတို့လည်းဘီရင်ဟောအောင်မဟုတ်ဘူးဟမ်အခုလာအောင်မယ် อย่ตมะฤอาจารย์บอกเองอย่เฉเสยงเนี่ยแหละวายใต้ไข่จ๋าอุมั้ยเนี่ยหมายความว่าบรรพมีหาอย่อโปรงနိုင်ငံเนี่ยล้นละสวย่องชะตอกตงป่ายก่นเตียบ่เลยหลบคักๆเลยบ่งจองซอบคักๆเลยอย่เฉเสยงตึกลวยเลยอย่สายตึกลวยเลยฮะอย่ตมะด้วยตัวก็ အမေးရံခွန့်လွတ်တာတဲ့ဘာဖြစ်လို့လဲဆိုမူးနေတာ우ပြောချင်ရပြောအယက်သမားတရားဆွဲမယ်လို့မရှိဘူးအယက်သမားစကားမပြောရလို့ပြိတ်မယ်လို့မရှိဘူးဒါပေမဲ့ဓမ္မကတိကတော့ပြိတ်တယ်လူတွေဒီပုံကြီးသစ္စာတရားမဟောနဲ့တဲ့မှန်တာတွေပြောလို့မရဘူးတဲ့မူးပြောကိစ္စမရှိဘူးအဲနောက်ကျွတ်ကစဉ်းစားတယ်ပလင်းထောင်ဟောရင်ကောင်းမလား ဘာမို့လို့အဲ့ကျန်ခွဲ့လို့တော့မှာဒီကောင်မူးနေတာပဲဥစ္စာသဘောပါလားမူးလို့ပြောတာပြောပါစေတဲ့ခမရတို့ခွဲ့လို့တတ်ပုံကပြောဖို့ပါပြောပါလေတော့ជីကြီးလင်လင်ကြီးတဲ့အမှန်ပြောတော့ပြိလိုက်လို့ပုံလို့ပုံပြောပါတယ်သဘောပါလားသာသနာတေးတေးလေးကျန်တယ်ဆိုတာအဲ့ဒါပြောတာအဲမူးသမားပြောနေဒီကောင်မူးနေတာဆိုဘုန်းကြီးရဲ့ရှစ်လားမူးနေလေအောင်မင်းက မရ idon ဆိတ်ရှိတယ်အဲ့ဒါမျိုးကြလားသူမင်းလာလို့သွားဘယ်တော့မှစိတ်မရှိဘူးမေ့ပါရောမလို့လားမစားမလို့သွားသွားအမူးလေမင်းကအမူးလေအမူးသမားကက်တယ်အစင်းကိုပြေးလို့သူတို့ကဘယ်လိုပြေးလဲတော့မသိဘူးအနှံ့ချင်းများပြေးနေကြသလားအရေးချင်းမျိုးပြေးနေကြသလားတော့မသိဘူးအမူးသမားပြောအကုန်ပြေးလေပြစ်ပုံပြောတာသဘောပါလားအဲ့ဒါဘယ်ကလာလဲဆိုတော့တနာ ตนาเจ้าเข้าระบาโหเจ้านี่จองชอบပြောน่ะมะป่ะตนามานะทิฏฐิทิฏฐิอายุม้าเนี่ยไอ้นี่ล่ะอัปม้าတော့อติม้าอติม้าတော့อายุม้าไอ้นี่อซวยแลม้านี่แหละตนาอยิงขั่นทายกู้ก๋วยหมู่เลยมะมันเนาะ လက်ရှိကိုယ်ွယ်ပြီးသားလေးကိုစွန့်လายอ่ะအလုံးจောက်ဘုသူကခြေလှယ်ထားတာဆက်ဆက်ဆက်ပါဘုရားရှင်းလားရှင်းပါလက်ရှိကိုစုတ်កင်ထားတဲ့အယူဝါဒလေးကိုစွန့်လายอ่ะအလွန်ဝန်လေးတော်ခုတရားပြတဲ့နေရာမှာလမ်းပံပြတဲ့လူเนี่ยဆွဲဆောင်ပြတဲ့လူမျိုးရှိ lambda ပြတို့တွေ့အောင်ရှားတချို့อ่ะซွဲဆောင်ပြละเค้ามีอะไรอัจฉัยกลิ่นนี่อุ้มมาဆိုเจ้ามาဆိုเตี้ยอ้าထုတ်บ่รู้ตนอาตมานี่ใต้ใจบ่อ้าพุทโธไปยามสิใต้ใจบ่ฮะสุတ้องยုံมั้ยยามมั้ยสิไม่ใจล่ะอกอกลงสุต้องจีนเนี่ยอเชิงโกนี่ล่ะอายี้ฮะ တော့ကမှာဆူတောင်းလာရင်အကုန်ပြီးတော့တဲ့ပုံစံမျိုး။နောက်တရားအားထုတ်ဆရာမလိုဘူးဆိုတော့အားထုတ်ဆရာမလိုဘူးဆိုရင်ဒီမှာအားထုတ်ရတာအလွန်ကြောက်တဲ့လူတွေဟုတ်ပြ။အဲ့တော့တဏအလိုအတိုင်းအားထုတ်ဆရာမလိုဘူးဆိုတော့ခြေသွားဘူး။ဟင်။ဘုရားအားမထုတ်ခဲ့လို့အားမထုတ်ဖယ်ရတယ်လို့မပြောခဲ့ဘူး။ဖြီးကောဖြစ်နိုင်လား။ อภโฏฏันမျိုးမှန်ကိုအလွယ်တကူတော့မရပါဘူးခင်ဗျာရရဲ့အဖိုးမပတ္တန်တာပဲဖြစ်လိမ့်မဟုတ်ပါဘူးခင်ဗျာအမျိုးမမှန်တာပဲဖြစ်လိမ့်မဟုတ်ပါဘူးခင်ဗျာရှင်းလားရှင်းပါပြီခင်ဗျာအပင်မှန်ခံမတရားလားဆိုတော့အပင်မှန်ခံချင်းမခံချင်းဆိုတာအာထုတ်သူဘောမှာမူတည်တယ်မဟုတ်ပါဘူးခင်ဗျာအကုံပြောထားခဲ့ပြီးသားစင်းစင်းရေးအာထုတ်ပြီးမှခက်ခက်ခဲခဲရမယ်ပုဂ္ဂိုလ်လည်းရှိတယ် สิ้นๆเยเยอ้าทุบพี่တော့ลွယ်ๆกุกๆย่าแม่ปู่กูเลยရှိတယ်မှတ် ठा တော့အမှန်ပါဘူးအငင်းป้อเสียာမဟုတ်ดา ड़ी อายุลွယ်เสียာမဟုတ်ดา ड़ी ကိုป้ายๆနိုင်ๆติท้าโหลเลยอမှန်ပါဘူးตนาเล็จเฉ่ะไม่มีอ่องပြောนี่ละอမှန်ပါဘူးฮะเฉญๆทาทาอ้าทุบพี่เมียนๆย่าแม่ปู่กูเลยရှိတယ်กว่าอမှန်ပါဘူးเฉญๆทาทาอ้าทุบภูมิเม็ดเข็กๆเขเก๋ลงมาณีๆมาย่าแม่ปู่กูดิเลยရှိပါရှိတယ် ပုတ်ကိုလေးမျိုးအသီးသီးဟောထားကြတာပဲတန်းကိုကြာကြာထိုင်မှတရားလားအပင်မခံမှတရားလားပြောနေစရာမလိုဘူးခင်ဗျားတို့ကိလေသာဒုပေါ်မှာမူတည်ပြီးတော့ပင်မတင်သလားပင်အပင်မမယ်ဆင်းရဲတင်သလားဆင်းရဲမယ်ဟမ်ကိလေသာထူထူသလားပင်မမယ်ရှင်းသလားကိုတရားထုတ်တဲ့ခင်ဗျားတို့15မိနစ်တောင်ဖြောင်းဖြောင်းမထိုင်နိုင်ဘူးဆိုသေချာတယ်ခင်ဗျားသွားမကြွားနဲ့ရှက်စရာကြီးကို့မှာမပါထူနေလို့ ကလေးသာထူနေလို့25မိနစ်လေးကိုဖျောက်လို့မထိုင်နိုင်တာအဲ့တော့တဏှာကြီးခြံမှတရားလာ2နာရီထိုင်မှတရားလာဝေဖန်မနေနဲ့အဲ့ဒါဝေဖန်စရာကိစ္စမဟုတ်ဘူးဟမ်တဏီကွန်လှုပ်ပြီးပြီးကျင်လဲပြီးသွားမယ်တစ်သက်လုံးလှုပ်လို့မပြီးကျင်လဲမပြီးဘူးရှင်းလားဟမ်ဘုရားမစာချက်ဘုန်းကြီးတပါးတော်ဒီရပြောလို့ဘုန်းကြီးက သာတိသင်တင်ပြေးလိုက်တော့တပိရိယာသူတင်ပြေးလိုက်တဲ့တရားတွေနဲ့သွားပြီးတော့တဲ့အာထုံယဟန္တာတွေဖြစ်သူတို့ဆရာကြီးတော့နေပေါင်းသာကြာလာတဲ့ဆရာဘာမှမဖြစ်နန်းကြီးတော့သိတယ်သိတော့တပိရိယာလာပြီးဆရာသတိပြေးတော့သူတို့လေးပြောမယ်နော်အချင်းယောက်နောက်တော့အကျဲဓာမျိုးတွေဟောစရာတွေရှိပါတယ်အဲ့တော့ဆရာလှုပ်တဲ့လူကမလေးမင်းတို့ကကြီးအကျဲလှုပ်ပြီးလာပြောတယ်ငါဒါတွေအကုန်သိနေတယ်လို့ခုအားထုတ်ခုရတယ် ဆိုပြီးတော့ဝါဆိုဂါနီပေါ့လေဝါဆိုဂါနီရက်ပိုင်းအလိုလေးမှစာတယ်စာချနေရတယ်တခါတည်းတပိတ်ကလေးပိုက်ပြီးတော့ဆုံးခံထွက်ရတာကတည်းကတရားအားထုတ်မယ်ထွက်သွားတယ်ဘု து မဝမပန်ချောက်ဘု து မပြောတော့တော်ရဲထွက်သွားတာဝါဆိုဂါနီတည့်ရက်အလိုနော်လက်ပြန်ရဟန္တာဖြစ်နေဝါပြန်စို့မကွမယ်ဒါလို့စာရီစာရီပေရီကျွမ်းကျင်တယ်ကွနော်အလုံးတက်ပြီးသားကျွမ်းပြီးသားပုဂ္ဂိုလ်ဆိုတော့ခက်တီတီပဲသွားရပြီတရားအားထုတ် တဏှာကုံသွားတယ်ဘာမှမဘာမှနော်နောက်တော့အကျေဟောမယ်နောက်တော့အကျေဟောမယ်နော်အဲ့ဒါနဲ့တခါလဲဆက်အားထုတ်တယ်ဒီတနေ့ဝါမဆိုတော့နောက်တော်ဝါပိုကွာမပြောင်းဘူးအားထုတ်နေတာနှစ်30ကြာသွားတယ်အဲ့တနါကြီးတရားလာနှစ်နါကြီးတရားလာဘာရှာရှိပြီးပြောမနေနဲ့ဟမ် တော်ပါပါလားအမှန်တရားမသိသေးမသိသေးတော့အားထုတ်အောင်အမှန်ပါပါဘုရားအဲ့ဒါကိုတဏှာအချိုက်နဲ့လိုက်ဟောတော့တဏှာကြီးထိုင်မှတရားမဟုတ်ဘူးအချိုက်တယ်အကုန်ပါွားတယ်အချိုက်ဟောတဲ့တရားနဲ့ဟမ်အမှန်ဟောတဲ့တရားတရားဟောပုဂ္ဂိုလ်နှမျိုးရှိတယ်အမှန်ပါပါဘုရားလမ်းမှန်ပြတဲ့လူတွေ့အောင်ရှာ အကြိုက်သာလိုက်နေလို့တော့ခင်ဗျားတို့တဏ္ဍာလက်အောက်ပဲပြန်ကြပြီးတော့ဒီတဏ္ဍာကမလို့ရှင်းလားရှင်းပါဘူးတရားထိုင်ကညင်ညင်ထိုင်မှတရားလားဆိုတော့တရားဆိုတာညင်သက်ချင်းအဓိပ္ပာယ်ညင်သက်ချင်းအေးချမ်းချင်းတည်ငြိမ်ချင်းခန့်ညာချင်းဆိုတဲ့အဓိပ္ပာယ်တွေအနှစ်သာရတွေရှိတယ်အဲ့တော့တရားဆောင်ထားတဲ့လူဟာညင်သက်ချင်းဆိုတဲ့ဂုဏ်ကိုရအောင်အရင်ဆုံးထိမ့်ရ ပထမကိုယ့်ရဲ့ထိမ့်သိင်းချင်းကြောင့်ညင်သက်တယ်နောက်ကြတော့ဓမ္မတဘောအရညင်သက်တယ်ပထမကိုကိုကညင်အောင်အားထုတ်နေတာဟိုဓမ္မရဲ့ညင်သက်ခြင်းစီကိုရှောက်လန်းနိုင်အောင်လို့ဒါမို့ရှေးဥပစွာ control your mind and body ပြောတာကိုကိုကဒီရုပ်ကောနာမ်ကောအရင်ထိမ့်မှာကို့စိတ်ကိုလည်းကိုထိမ့်ရမယ်လောကမှာကို့စိတ်ကိုထိမ့်သိင်းနိုင်စွမ်းရှိသူနဲ့ထိမ့်သိင်းနိုင်စွမ်းမရှိသူဘယ်သူကတန်ဖို့ရှိ กุกาဣန္ဒြေดียุคကိုထိန်းနိုင်သွားရှိတဲ့လူ ਨੇ ထိန်းန <c oughs> ိုင်သွားမရှိတဲ့လူဗေဒင်ကတန်ဖို့ရှိတယ်ထိန်းနိုင်မရှိတဲ့လူသဘောပါလားပါပါครับกุတရားนาနေတာလीတရားนาနေတဲ့ဣန္ဒြေတော့ရှိရမှာပေါ့ပါပါครับဟင်ကိုမျိုးကိုမထိန်းနိုင်တဲ့ဟိုကုတ်ဒီကုတ်ဟိုပြင်ဒီပြင်ဟိုလက်ဒီလက်ဒီยุคတရားကြီးอ่ะမแย่မှာဖြစ်နေဗေးလူလက်အာရုံနှောက်တယ်ဒီကဟောတဲ့လူလက်အာရုံပြတ်တယ်တရားဟောခြင်းအလုံးမှာအနှောက်ရှက်ဖြစ်ပါတယ်။ဒါยุคကိုမထိန်းနိုင်လို့ သူနေရာနဲ့သူရာဇမင်းမှမင်းတို့ဣန္ဒြေရှိရမှာရဟန်းမှရဟန်းတို့ဣန္ဒြေရှိရတယ်ယောက်ျားယောက်ျားတို့ဣန္ဒြေယောက်ျားတို့ရဲ့တင့်တယ်ခြင်းယောက်ျားတို့ရဲ့ထဲဝခြင်းယောက်ျားတို့ရဲ့ခန့်ညာခြင်းပြောတာဆိုတာနေတာထိုင်တာဟန်ပန်အမူအရာအကုန်လုံးသူဣန္ဒြေတွေနဲ့သူရှိတယ်အမှန်ပါဘုရားဒါကပုရိသဣန္ဒြေအဋ္ဌိယဣန္ဒြေမိမမိမဣန္ဒြေတိုင်းကိုဟံနှွဲ့နှောင်းခြင်း အပြ arias, ေ are are. No, ာဆိုယဉ်ကျေးချင်းတိမ်မွေချင်းဟုတ်ကဲ့လားစိတ်နှလုံးသားဖြူစင် ን ွညံ့ချင်းဒါမိမမှာရှိရမယ့်အိမ်ဒိတွေမှန်ပါရဲ့ဗျာဒါမို့လို့ကြည့်လိုက်ရင်ဒါယောက်ျားလမ်းလျှောက်နေတာမိမသိရတာပေါ့ဗျာမှန်ပါလားဒီကအိမ်ဒိရာအရင်ကြည့်တာမကြည့်ဘူးလားကြည့်ပါရဲ့ဗျာဒါဖြင့်ဒီကိုယ်ကိုယ်ညင်အောင်ထိမ့်တယ်မထိမ့်တဲ့မှန်ပါရဲ့ဗျာသူ့လိုက်သူ့ကြိုက်တိုင်းလိုက်နေပဲဆိုတာတဏှာအကြိုက်လိုက်နေတာမှန်ပါရဲ့ဗျာကိုယ်တရားထုံးတဲ့လူဆိုတာတဏှာလိုလိုက်ရမှလားညံနဲ့ထိမ့်ကွနေရမှာလား ดาဖြင့်ငင်ငင်ထိုင်มาတရားလာမေးမနေတော့တခုပ်ကလေးအနေခွေးအထိငငယ်လေးရက်တိပ်ပြီးတော့ဒါအပြောင်းအမြန်ရှောက်နိုင်ရန်စတန့်ထွင်တော့အဟုတ်ထင်ပါပါဗျာရောပါသလားပါပါဗျာဟမ်လောကမှာစိတ်စိတ်တိုင်းထားတရားတွေပေါ်ခဲ့မှုတွေစိတ်ကိုစိတ်တိုင်းထားဘာမှတော့နားမလဲဘာဟောက်တာဘောဘာဟောက်တာတော့မေးတော့လည်းမသိဘူးဟမ် อโค่สิทธิ์เจ้าของตีชาชินเนาะสิทธิ์สรว่าใบโดนอ่ะผิดผิดพี่บะลอกจาๆนี่เนาะผิดพี่ผิดพี่ตาเนี่ยผิดตาครับไอ้สิทธิ์อยู่ใบหน้าตัวทําใบหน้าตัวตั่งทําดีหน้าสิทธิ์โหหน้าหรอยลูกไม่ได้ครับฮะ nestjs มาพอแล้วเมญสิทธิ์โกดีมโน่หรอยซาไม่ได้ครับวี้แหละหน้าหรอยซา မြင်စိတ်ကလေးอ่ะหมิ่นပြီးดาเนี่ยติดป่ะครับอ๋อสิทธิ์จ้องติดตัวดีผัดตะเวทนาตัณหาဆိုတာปฏိစ္စสมุปบาทไม่ติดด้วยเถิดเค้าเรียกว่าขันธ์5ไม่ติดหรอครับทำมาครับขันธ์5ไม่ติดด้วยอายุมาไม่สွတ်နိုင်รู้มาท่าทำมาครับจริงนะล่ะจริงนะครับทีนี้ลွယ်มาได้อายุวาระอารมณ์โกฉิเภทနိုင်น่ะปฏိစ္စสมุปบาทเตียาไว้สิทำมาครับจริงเหรอครับได้จังตะလုံးจินตะလုံးจินอเยจี้โหล တကဉ္ဇင်းတကဉ္ဇင်းရှင်းနေတာကုတနာအရင်ကတရား၈ပါးနော်အာယတန၆ပါးအကြောင်းလဲတဏှာဖြစ်တယ်ဘုရားတဏှာ၃ဌာန်အရင်ကကာမတဏှာလဲဒီအာယတန၆ပါးအကြောင်းဘဝတဏှာလဲအာယတန၆ပါးအကြောင်းဝိဘဝတဏှာလဲအာယတနဒီ ద్వ ါရ၆ပါးအရင်ကအာကကာလ၃ပါးခင်ဗျားတို့အတိတ်ကိုလဲပြန်လဲတန်တမှုရှိမရှိ အတိတ်တန်တာတဲ့စိတ်တွေခင်ဗျားတို့ကြွလို့တန်တာမှာအများတန်းရှိပြီတာကိုယ်ဆွမ်းတဲ့ကိုပေါ့ငယ်ဘုရားတန်တာလားရှိတယ်မနေ့ကဟာလေးတန်တာလားရှိတယ်ဟဲ့အရင်လက်ကဟာလေးအန်တန်တာတန်တာမှုမျိုးစုံအတိတ်ကိုလေတန်တာအနာဂတ်အတွက်အကြံစီတွေရောရှိပါရဲ့ဟောရှေ့ဘယ်လိုနေကျင်တယ်ဘယ်လိုထိုင်ကျင်တယ်ဘယ်လိုတိုက်တယ်ဘယ်လိုတားတယ်ဘယ်လိုကားတယ်နော်နောက်ဆုံးတေရာကစဘယ်လိုနေကျင်တယ်အမလေးအကြံစီထိုက်တယ်တပုန်ကြီးဟဲ့အနာဂတ်အတွက်အကြံစီတွေလဲ วิสุกปันด้วยต่ําแม่หมู่ฤาเออเค้าเค้าก็อฏิย์แล้วตายญาติวิสุกปันแล้วตายญาติอนาคก็อวัฏแล้วตายญาติอนาคชื่อนี่โลกบวชอธิบดีชื่อล่ะบ่เอามาลงไล่ฉินได้ล่ะจริงล่ะพญาก็อฏิย์แล้วไม่เปลี่ยนเน่ญาติอนาคแล้วไม่จั่นเน่ญาติวิสุกปันอํามาญชูญาติวิสุกปันบ่แล้วไม่ซ้วยเน่หลู่ดองปล่อยท่าล่ะฮะ อเตยแลไม่เปลี่ยนねตนาก็แลเปลี่ยนไม่ใช่ปิสุบมันแลไม่ส้วยแลที่ด้วยเสมยอายุนั้นหาผิดี้เห็นได้ป่ะครับเจนน่ะล่ะไม่ใช่เวทนานิย้อดาตนานิย้อดอดานี้แลจี้ท้าโอ้เวทนาปิสเสียไม่ใช่ตนาเวทนาจ้องบดุผิดตอไม่ใช่มันเนี่ยดาใบ้เวทนาที่ผิดี้ดาเนี่ยไม่ใช่เญตนาก็แลผิดี้เห็นไม่ใช่เญดาเบ้ จีนักละหัยเออตันตยาตะคွယ်มาเวทนาဆိုတဲ့အကြောင်းအကြောင်းမဖြစ်တာတနာဖြစ်တာเวทนาအကြောင်းမှန်မှန်ကန်ကန်သိထားရင်ဒီတနာလာเสียအကြောင်းမရှိပါဘူးခင်ဗျာတို့ကျမတို့ကျွတ်တို့ခန္ဓာကိုယ်ကဒုက္ခသပြိလနာတော့ keting ya ပုဂ္ဂိုလ်ခင် ya ပုဂ္ဂိုလ်ညာတာမဖက်အမြဲနှိပ်စက်တတ်သောသဘောသည်လေကောင်ဟမ် သင်္ခတ္တတော့တဏ္ဍာရောက်ကြလက်သမားဤသိုးွားယုံမှာပြုပြင်ရာကိုရံခါမသွေးအမြဲခံနေရတော့အဲ့တဲ့သဘောသီလေကောင်ရံခါမသွေးဆိုတာခင်ဗျားတို့အချိန်ပြည့်ဘယ်သူခိုင်းတာလုပ်ဘုဘကနေဒီပဲစောင်းတာလဲတဏ္ဍာပဲဟင်လက်ကလေးခြေကလေးမြောက်တာလဲတဏ္ဍာပဲဓမင်းစရေချိုးတာလဲတဏ္ဍာပဲဟိုကြည့်ဒီကြည့်ကြီးတာလဲတဏ္ဍာတူးပြတူးတဏ္ဍာကချေလဲထားတော့ โกโกโกบาลုံโล่น님ังโกไม่มีครับไม่มีหรอกก็ไม่ใช่ครับญาณหลุดตาก็ไม่มีครับครับเชื่อตร่ะดีอาจารย์จูดิเซิญเจินซ้ํามาเซิญเจินซ้ํามาญาณเจียนเจียนลาตะหลอกอลွန်อะย่าตาสิบาครับปริติธรรณะปะล่ะเซิญเจินแหอโกโกโกญาณปัญญายึดแจกฉิยบดุโกไรเซิญเจินอ่ะ โอ้โหดาเลนี่เปลี่ยนด้้วยจีนี่เซนจินจีนี่ตะราตะลุงจีญาญชื่อตะหลอกเฉกูอุเซนโดสร่าเปลนหมดมาอกั่นตั่ดเนี่ยเปียวว่ะอกုံเปียวโลไม่อยากพูดเปียวไม่อยากด่าดิแหละษีดีเดเปียวมาผิดด่าดิแหละษีดีเดไม่เปียวถ่ายด่าดิแหละษีดีเดตะบอบาเนาะเอออะกูเปียวโลยาตะหลอกกะเลเปียวกวนษีตะหลอกกะเลเปียวไปนี่ได้มั้ยจานน่ะกูอ่ะกูจา เวทนานี้หุดออจ้างจองตนาผิดอ่ะเวทนาขันธ์5เจตนาไม่ใช่หิงตนาไม่ถูกแต่เวทนาแหละบรรทุจจองผิดอะขันธ์5จองผิดขันธ์5ผิดเสียเวทนาครับผัสสะไปละตรัสลายนะญ6น6ลยาโกสิกဟုတ်ခဲ့ล่ะအဲ့တော့อากาตันอายตนะธွာ6ปอกจองแล้วผิดတယ်กาล3บาเนี่ยแล้วผิดတယ်ตันตัน2ป์โกตันตัน2บาตัน မိမိကိုယ်လည်းမိမိချစ်တယ်ဟမ်ကိုယ်ဇနီးမယားသားသမီးကိုလည်းဟုတ်ကဲ့လားတဏ္ဍာนတစ်ပါးမိမိတဏ္ဍာนသူတို့ว่าตนนาก็โกตันตันตบาเลยสุรปี้เสียอีตัวขณะกုံตัวมาเอ้อโกกูกูแล้วจี้ได้ตัวระบาแล้วจี้ได้บดัวจี้คายนะตนาจี้คายတော့อะเต็นปโยยินเนี่ยแล้วปโย滅ซองโทยินเนี่ยแล้วปโยရှင်းล่ะ काय ล่ะဖ <chill> ြင့်တဏ္ဍာဆိုရယ်တရားသို့ရောကောင်းတို့တဏ္ဍာမှာရှိမရှိရှိပါတယ်ခင်ဗျာအဲ့တော့အလိုလိုဖြစ်လာတာလားဝေဒနာကြောင့်ဖြစ်လာတာဝေဒနာကြောင့်ပါဘုရားဝေဒနာဘယ်သူကြောင့်ဖြစ်ပါသလဲဖတ်တာဘယ်သူကြောင့်ဖြစ်သာသနာဘယ်သူကြောင့်ဖြစ်ဉာဏ်ရုပ်ဘယ်သူကြောင့်ဖြစ်ဝိညာဉ်ဘယ်သူကြောင့်ဖြစ်သင်္ခါရဘယ်သူကြောင့်ဖြစ်ဒါရိဟပုဂ္ဂိုလ်တတ္တဝါ riline ဓမ္မ riline ဓမ္မပါဘုရားဘယ်သူတဏ္ဍာမှာရှိတာလဲ โคตรรณ่าชื่อเเต่เตยาโกติอ๋องลุ่นนี่จีนฮาโกญ่านผิดเจ้าเหมะเออเตยาซอระอเวไล่ชาเนียมาละขันนาเเละจี้หามะขันนาเเละจี้หามะขันนาเเละจี้รอบเเต่เตยาจี้จี้อเจ้าผิดเยโกสูบได้อเจ้าชุบดอกโกสูบได้อเจ้าโจกกินเเต่เตยาซอระมีสูบได้เอรี่อเจ้าโจกอรอเมเยอะเเต่เตยาดิละมะเมเยอะเเต่เตยาดิแกเปเเจงจี้จี้ผิดปี้เยเป็ดได้แกผิดเป็ดบาติสสาโลกะบาติสสาตีเเต่ญ่านกเม็ดได้เตรากะ နောင်ခန္ဓာမလာတာကသစ္စာပဲနဲ့ချက်ကိဣင္ကေသောသစ္စာလေးချက်တစ်ပိုင်းနဲ့ကြိုက်မှသာလျင်သန္တရာဝွတ်တွင်းကလွတ်ကင်းနိုင်မှာဖြစ်တဲ့အတွက်မမိမလေးရောမပေါ်ဆာသောတိမလျှော့သောဇွဲလုံးလာလက်ကင်ထားပြီးတော့မိမိခန္ဓာအရှိကိုညဏ်အသိနဲ့ကြိုက်အောင်ကြိုးစားကြပါစို့လို့တိုက်တွန်းရင်းနဲ့နားကြအောင်စို့